ບວດມັນເປັນຂອງເຮັດໄດ້ຍາກອີ່ຫຼີເດ້ ມັນບໍ່ແມ່ນທຳມະດາ. ຄົນອຸປະນິໄສທີ່ເຄີຍເຮັດໄວ້ໃນພົບກ່ອນຊາດກ່ອນຈັ່ງຊີ້ ເມື່ອຊີວິດຖືກບີບຄັ້ນຟັນແທງໃນຄວາມຝືດເຄືອງຕ່າງໆ ມັນຊິມີທາງອອກຂອງມັນ. ອັນນີ້ແຫຼະຄືອານິສົງອັນໜຶ່ງ ມັນຊິມີທາງອອກວ່າ ກໍບໍ່ແມ່ນວ່າໜີອີ່ຫຍັງດອກ ແຕ່ວ່າມັນຊິເປັນຂອງມັນຢູ່. ບໍ່ແມ່ນວ່າໜີບັນຫາ ຫຼືວ່າຂີ້ຄ້ານ ບໍ່ມີການງານ ໜີຄະດີ ຫຼືຫຍັງກໍແລ້ວແຕ່ ເວລາມັນເຖິງທຸກບີບຄັ້ນແລ້ວ ມັນຊິເຫັນທາງອອກ. ມັນຊິມີທຳຂຶ້ນມາເຕືອນເຈົ້າຂອງເອງດອກ ປະກອບກັບການໄດ້ຍິນໄດ້ຟັງເພີ່ມເຕີມຂອງເກົ່າ ນັ້ນແຫຼະ ມັນກໍຊິມີມາລັກສະນະນີ້. ໂອ້ຍ ການບວດເປັນຂອງຍາກກະດໍເນາະ. ພຸດທະເຈົ້າເກີດຂຶ້ນໄດ້ຍາກ ເປັນອັນດັບໜຶ່ງຢູ່ແລ້ວ ກວ່າຊິເກີດຂຶ້ນໄດ້ ໃນພະພຸດທະເຈົ້າເຮົານີ້ ຖ້າຊິເວົ້າໂດຍນັ້ນກະ 20 ອະສົງໄຂແສນກັບ. ອັນທີ່ນຶກເລ່ນໆ ພາຍໃນນັ້ນ ບໍ່ທັນໄດ້ເອົາມາລວມເດ້ ວັນ 40 ພຸ້ນເດ້ ຖ້ານຶກເລ່ນໆ ບໍ່ໄດ້ເອົາມາລວມ. ແຕ່ວ່າເລີ່ມຕັ້ງໃຈຈິງໆ 20 ອະສົງໄຂແສນກັບ ພຸດທະເຈົ້າເຮົາ. ຖ້າລະອີກປະເພດສັດທາທິກະນັ້ນ 40 ອະສົງໄຂແສນກັບ. ນຶກເລ່ນໆ ມັ້ງ ທໍ້ຖອຍມັ້ງ ເຮັດມັ້ງ ບໍ່ເຮັດມັ້ງ ນັ້ນນີ້ມັ້ງ ລວມແລ້ວ 80 ພຸ້ນເດ້ ອັນພວກນັ້ນ. ຕັ້ງໃຈ ຖ້າຕັ້ງໃຈລວມ ເປັນທານບາລະມີຈັ່ງຊີ້ ເລີ່ມຂັ້ນຕົ້ນ ອຸປະປາລະມີ ທານະອຸປະປາລະມີ ທານະປະລະມັດຖະປາລະມີຈັ່ງຊີ້ ມາສຸດຕົງປະລະມັດຖະນີ້ 40 ຂຶ້ນມານີ້ ບາດນີ້ ປະລະມັດຖະໝາຍເຖິງເອົາຊີວິດແລກໃຫ້ຜູ້ອື່ນ ຍອມເຈັບປວດ ຍອມທຸກທົນໃຫ້ຜູ້ອື່ນ ເສຍສະຫຼະຕົວະ ຕົວເອງອົດ ແຕ່ຜູ້ອື່ນອີ່ມເດ້ ເປັນຈັ່ງຊັ້ນ. ຕົວເອງຕາຍ ແຕ່ຜູ້ອື່ນລອດ ນີ້ ມັນຂະໜາດນັ້ນເດ້ ມັນບໍ່ທຳມະດາເດ້ ອັນເວົ້າໆ ມານີ້. ສ່ຳເຮົາຊິໄປອ່ານໜັງສືນີ້ ກະພໍໄດ້ເຂົ້າໂຄງໃນການຄິດ ໃນການນຶກໄດ້ຢູ່ດອກ. ຖ້າປະເພດວິລິຍະທິກະນັ້ນ ໂອ້ຍ ເປັນຕາເມື່ອຍຄືຫຍັງ 80 ອະສົງໄຂແສນກັບ ນັ້ນແຫຼະ ເປັນຈັ່ງຊັ້ນແຫຼະ. ບັດນີ້ໃນສາສະໜາຂອງພະພຸດທະເຈົ້າເຮົານີ້ ຄວາມດີສ່ວນດຽວ ຄວາມເລວສາມສ່ວນພຸ້ນເດ້. ໃນພຸດທະເຈົ້າສັດທາທິກະ ຄົນດີ ຄວາມດີ 50 ຄົນເລວກໍ 50 ເຄິ່ງຕໍ່ເຄິ່ງ. ແຕ່ວ່າໃນສາສະໜາຂອງພະວິລິຍະທິກະນີ້ ຄວາມດີສາມສ່ວນ ຄວາມເລວສ່ວນດຽວ. ນີ້ມັນເປັນຈັ່ງຊີ້ ມັນກັບກັນໄປກັນມາຢູ່. ຢ່າງວ່າລະ ໄລຍະເວລາມັນຕ່າງກັນ ຈຶ່ງບອກວ່າຄວາມເກີດຂຶ້ນ ຄວາມອຸບັດຂຶ້ນຂອງພຸດທະເຈົ້າເປັນຂອງທີ່ອຸບັດໄດ້ຍາກທີ່ສຸດ. ເພື່ອເພິ່ນຊິນຳທຳອອກມາສະແດງນະ ຄວາມຈິງອອກ ທຳຄືຄວາມຈິງຂອງຊີວິດສັດທັງຫຼາຍ ຄວາມຈິງໃນການວຽນວ່າຍຕາຍເກີດ ຄວາມຈິງໃນການບໍ່ເກີດ ຄວາມຈິງເລື່ອງຂອງກຳ ຕາມຄວາມຫຍາບ ຄວາມປານກາງ ຄວາມລະອຽດຕ່າງໆນານາສາລະພັດ ເພິ່ນຕ້ອງຮູ້ແຈ້ງ ເຫັນຈິງຄັກໆ ພຸ້ນເດ້. ຄຳວ່າການພູດເລ່ນໄມ່ມີສຳລັບພະພຸດທະເຈົ້າເດ້ ບໍ່ມີ ມີແຕ່ເວົ້າຈິງ. ຈັ່ງຊັ້ນແລ້ວ ວ່າພວກເຮົານັ້ນ ປາຍເຂັມກັບທ້ອງຟ້າ ຂໍໃຫ້ຢູ່ໃນ ພວກເຮົາກໍຂໍໃຫ້ຢູ່ຈຸດໜຶ່ງຂອງປາຍເຂັມໃນທ້ອງຟ້າເຖາະວະເນາະ ກວ່າຊິມາພົບມາພໍ້ມາເຫັນທຳເພິ່ນນະ. ນັ້ນລະ ເປັນຂອງເກີດຂຶ້ນໄດ້ຍາກ. ເມື່ອພະພຸດທະເຈົ້າເກີດຂຶ້ນໄດ້ຍາກ ຜູ້ສະແດງທຳກໍຍາກອີກ. ຕໍ່ມາຜູ້ນຳຄຳສອນຂອງພະເຈົ້າ ມາສະແດງຕໍ່ກໍຍາກອີກ ຜູ້ປະຕິບັດທຳກໍຍາກອີກ ມັນທຳມະດາເດ້ເນາະ. ນັ້ນແຫຼະ ຈຶ່ງວ່າໃຫ້ເຫັນຄຸນຄ່າ ເຫັນຄຸນຄ່າ ໃຫ້ເປັນຜູ້ໜັກແໜ້ນ. ທຳມະພຸດທະຄາລຸໂຕນີ້ ຄວາມຈິງຂອງຊີວິດສັບພະສັດທັງຫຼາຍ. ທຳມະກໍຄືຄວາມຈິງນັ້ນເອງ. ພຸດທະແປວ່າຜູ້ຮູ້ ຜູ້ໜັກແໜ້ນໃນຄວາມຮູ້ຕາມຄວາມເປັນຈິງ. ທຳມະພຸດທະຄາລຸໂຕ ນັ້ນແຫຼະ. ສາຍານີ້ມັນກໍບໍ່ໄດ້ມາງ່າຍໆເດ້ ມັນກໍເປັນມາຂອງມັນແລ້ວ. ພຸດທະຄາລຸໂຕນີ້ ຜູ້ໜັກແໜ້ນໃນຄວາມເປັນພະພຸດທະເຈົ້າ. ບັດນີ້ເອົາທຳມະມາຕໍ່ ຜູ້ໜັກແໜ້ນ ໝັ້ນຄົງຕາມຄວາມເປັນຈິງ ໃນຄວາມຈິງຂອງຊີວິດສັບພະສັດ. ເຮົາແປພາສາເຮົາມັນຈັ່ງເຂົ້າໃຈງ່າຍ ແປພາສາເຮົາ ທຳມະຈຶ່ງແປວ່າຄວາມຈິງຂອງຊີວິດໝູ່ສັດທັງຫຼາຍ ທີ່ກະທຳກຳຕ່າງໆນານາສາລະພັດ ແລ້ວກໍເປັນໄປຕາມທີ່ຕົວເອງກະທຳ. ຄວາມຈິງທີ່ກະທຳກຳສິ່ງໃດໄວ້ ຍ່ອມໄດ້ຮັບຜົນຂອງກຳນັ້ນໆສືບໄປ. ຄວາມຈິງທີ່ແບ່ງອອກມາ ທຳເລວຕົກນະລົກ ເລວລົງມາແບບນັ້ນແບບນີ້ອີກ. ຄວາມຈິງທີ່ສັດໄປເປັນເປດ ຄວາມຈິງທີ່ສັດໄປເປັນນະລົກ ຄວາມຈິງທີ່ສັດໄປເກີດເດຍລະສານ ຄວາມຈິງທີ່ສັດເປັນມະນຸດ ແລ້ວກໍມາແຍກມະນຸດອາພັບອີກເປັນ 10 ຈຳພວກພຸ້ນນະ. ທຳມະດາບໍ່? ຈັ່ງຊັ້ນເດ້ ມາແຍກຄວາມຈິງຂອງກະທຳກຳເຊັ່ນນີ້ ໄປສູ່ສະຫວັນ ໄປສູ່ລຸກຂະເທວະດາ ໄປສູ່ພູມມະເທວະດາ ໄປສູ່ສຳພະວະຕ່າງໆເປັນໄປ. ການກະທຳເຊັ່ນນີ້ເປັນໝູ່ພົມມັງ ກະທຳເຊັ່ນນີ້ອະນາຄາມີມັງ ກະທຳເຊັ່ນນີ້ອະລະຫັນຕະຜົນມັງ. ນີ້ຄືຄວາມຈິງ ເອີ້ນວ່າທຳມະ. ແຕ່ຜູ້ໃດໜັກແໜ້ນຕາມຄວາມເປັນຈິງນະ ວ່າຄຳວ່າພຸດທະຄາລຸໂຕ ແປວ່າຜູ້ໜັກແໜ້ນໃນຄວາມເປັນພຸດທະເຈົ້າ ຫຼືຜູ້ໜັກແໜ້ນໃນທຳຂອງພຸດທະເຈົ້າຕາມຄວາມເປັນຈິງນັ້ນແຫຼະ. ເຮົາຈຶ່ງວ່າເຮົາເອົາທຳເປັນໃຫຍ່ ເອົາທຳເປັນໃຫຍ່ ເອົາຕາຍເຂົ້າແລກ. ມັນຫາຍາກຢູ່ເດ້ເນາະ. ສະແດງວ່າພວກເຮົາມີໂອກາດແລ້ວ ຟັງນຳໄປປະຕິບັດບັດນີ້ ຟັງແລ້ວກໍນຳໄປປະຕິບັດ. ຈິງໆ ມັນບໍ່ໄດ້ຍາກດອກ ມັນຍາກເພາະມັນຫ່ວງ. ຖ້າວ່າທຳສະມາທິກໍຫ່ວງຄວາມສະຫງົບ ຖ້າຝຶກຫັດປະຕິບັດ ຫຼືອ່ານໄປແລ້ວກໍຫ່ວງໃນຄວາມຢາກຮູ້ນັ້ນເຫັນນີ້ ເມື່ອຫ່ວງນິບພານໄປເດ້ບາດນີ້ ບໍ່ທຳມະດາເດ້. ມັນຕ້ອງບໍ່ຫ່ວງຄວາມສະຫງົບ ບໍ່ຫ່ວງຜົນທີ່ຕອບຮັບ ແມ້ກະທັ່ງພະນິບພານກໍບໍ່ຕ້ອງຫ່ວງ. ຖ້າຫ່ວງ ຖ້າກັງວົນຢູ່ກັບໄປນິບພານບໍ່ໄດ້ ມັນຄາຕົວຄິດຕົວຫ່ວງ. ມັນເປັນຈັ່ງຊັ້ນ ຕົວຫ່ວງນີ້ ຫ່ວງນິບພານກໍໄປນິບພານບໍ່ໄດ້ເດ້. ແຕ່ວ່າໃຊ້ສັບວ່າປາດຖະໜານິບພານຊື່ໆ. ເມື່ອເຮົາຮູ້ວ່າຈຸດໝາຍເປັນແບບນີ້ ຕ້ອງວາງຖິ້ມໃຫ້ເບິດໃນປັດຈຸບັນນະ. ທຳມະບໍ່ໄດ້ແຍກແຍະຊີວິດສັດ ຊີວິດຄົນເດ້ ສະເໝີເໝືອນກັນເບິດ. ທຳມະຄືຄວາມຈິງຂອງທຸກຊີວິດສັບພະສັດ ກະທຳສິ່ງໃດໄດ້ສິ່ງນັ້ນ. ທຳມະ ຫຼືບາດນີ້ເປັນທຳມະ ການຊົງຊານຈະເລີນຊານ ຫຼືເພື່ອໃຫ້ເກີດສະມາທິ ແລະເຫັນຕາມຄວາມເປັນຈິງ ໃຜກໍຕາມ ບໍ່ໄດ້ກ່ຽວກັບສາສະໜາໃດໆທັງສິ້ນ. ປະຕິບັດແບບນີ້ຕາມທີ່ເພິ່ນປະຕິບັດມາ ຕາມທີ່ເພິ່ນຮູ້ແຈ້ງມາ ຍ່ອມໄດ້ຮັບລົດແຫ່ງທຳເໝືອນກັນ ຍ່ອມພົ້ນຈາກຄວາມວຽນວ່າຍຕາຍເກີດເໝືອນກັນ ບໍ່ກ່ຽວກັບສາສະໜາໃດໆທັງສິ້ນ. ນັ້ນແຫຼະ ເພິ່ນຈຶ່ງວ່າທຳມະເປັນຂອງມີຢູ່ຂອງມັນ ມັນເປັນຂອງມັນຢູ່ແບບນັ້ນ. ພຸດທະເຈົ້າຊິເກີດຫຼືບໍ່ເກີດກໍຕາມ ບາງຍຸກກໍບໍ່ມີພະພຸດທະເຈົ້າເກີດ ແຕ່ວ່າມີປັດເຈກະພຸດທະ ຜູ້ຮູ້ສະເພາະຕົນ ຜູ້ຮູ້ສະເພາະຕົນ ແລ້ວກໍໄມ່ອາດສາມາດທີ່ຈະສັ່ງສອນບຸກຄົນຜູ້ອື່ນນັ້ນໄດ້ ເລີຍເອີ້ນວ່າປັດເຈກະພຸດທະ. ເຂົາເຈົ້າຮູ້ ເຂົາເຈົ້າກໍບັນລຸເຖິງນິບພານສະເພາະເຂົາເຈົ້າ ບໍ່ສອນພວກນີ້. ນັ້ນແລ້ວ ຈັ່ງຊີ້ ມັນບໍ່ແມ່ນຂອງງ່າຍໆເດ້. ແລ້ວກໍໃນສະໄໝຂອງພະປັດເຈກຈັ່ງຊີ້ ບໍ່ໄດ້ໃສ່ຊຸດງາມໆຄືເຮົາເດ້. ຂອງເຮົາເປັນລະບຽບ ເປັນແບບຟອມທີ່ໜຶ່ງດຽວກັນ ເປັນແບບດຽວກັນເບິດນະ. ແມ່ນສີເຫຼືອງ ແມ່ນສີກັກ ມື້ນີ້ກໍຊ່າງ. ແລ້ວກໍທຳມະພຸດທະເຈົ້ານີ້ ບໍ່ມີການແບ່ງແຍກວ່າ ຫິນະຍານ ມະຫາຍານ ມະຫານິກາຍ ຫຼື ທຳມະຍຸດ ບໍ່ມີເດ້. ຜູ້ໃດຍັງມີຄວາມແຍກ ຜູ້ໃດຍັງມີຄວາມແບ່ງຢູ່ ຜູ້ນັ້ນກໍຍັງຕິດຍັງຄາໃນຄວາມແຍກ ໃນຄວາມແບ່ງນັ້ນແຫຼະ. ບໍ່ມີ ທຳດຽວກັນ ພຸດທະດຽວກັນ. ຖ້າເຂົ້າເຖິງຄວາມຮູ້ແຈ້ງຕາມຄວາມເປັນຈິງ ຄືເອີ້ນວ່າພຸດທະ ກະພຸດທະດຽວກັນ. ຖ້າອາໄສທຳມະຕາມຄວາມເປັນຈິງ ກະທຳມະດຽວກັນ. ບໍ່ມີການແບ່ງ ບໍ່ມີການແຍກດອກ ອັນດຽວກັນເບິດ. ຜູ້ໃດຍັງເຂົ້າໄປຕິດໃນຕຳລາ ແລະ ອາຈານ, ຜູ້ໃດຍັງເຂົ້າໄປຕິດໃນການແບ່ງແຍກວ່າເຖລະວາດ ຫຼື ທຳມະຍຸດ ມະຫານິກາຍ ອີ່ຫຍັງໝູ່ນີ້ ກໍຍັງກະຕິດໃນສິ່ງທີ່ຕິດນັ້ນແຫຼະ ໃນສິ່ງທີ່ຍຶດໄວ້ແບກໄວ້ນັ້ນເອງ. ນັ້ນແຫຼະ ຈັ່ງວ່າທຳ ເຮົາຈຶ່ງເອົາທຳເປັນໃຫຍ່ນະ. ຫາຍາກຢູ່ດອກຜູ້ຊິມາເວົ້າແບບນີ້ ຄືມັນຍັງຄາເກງອົກເກງໃຈ ຍັງແບ່ງຍັງແຍກກັນຢູ່. ແຕ່ວ່າບາດນີ້ ເໝືອນພິກສຸນັກບວດ ແບ່ງແຍກອອກວ່າ ອັນນີ້ ບາດນີ້ແບ່ງແຍກອອກວ່າ ຄືໂລກມັນມາແບບນີ້ແລ້ວ ເລີຍເປັນມະຫານິກາຍ ເລີຍເປັນທຳມະຍຸດ ແມ່ນບໍ່? ແຕ່ໃນຄວາມປະຕິບັດຈິງໆ ບໍ່ກ່ຽວກັບມະຫານິກາຍ ຫຼື ທຳມະຍຸດ ຖ້າປະຕິບັດເໝືອນກັນ ຈຶ່ງຮຽກວ່າມີຄວາມເຫັນຕົກລົງປົງໃຈເປັນອັນໜຶ່ງດຽວກັນ ຮຽກວ່າສັດທາສະເໝີກັນ ຈຶ່ງຈັກຢູ່ກັນໄດ້ດ້ວຍ ແມ່ນບໍ່? ຈຶ່ງຈັກຢູ່ກັນໄດ້ເດ້. ນັ້ນແຫຼະ ເພິ່ນເລີຍມີແບ່ງແຍກຈັ່ງຊັ້ນຈັ່ງຊີ້. ແມ່ນບໍ່ແບ່ງກໍຊ່າງເດ້ບັດນີ້ ຄືວ່ານີ້ຄືເຖລະວາດ ຫຼື ທຳມະຍຸດອັນດຽວກັນ. ຖ້າເຮັດບໍ່ຄືກັນ ກໍຢູ່ນຳກັນບໍ່ໄດ້ເດ້ ເພາະວ່າສັດທາບໍ່ສະເໝີກັນ ແມ່ນບໍ່? ຄວາມເຊື່ອ ຄວາມເຫັນໄມ່ສະເໝີກັນ. ບັດນີ້ຂໍ້ວັດປະຕິບັດຕ່າງໆ ຊື່ວ່າສິນນັ້ນແຫຼະ ເພິ່ນເອີ້ນວ່າສິນໄມ່ສະເໝີກັນນັ້ນ ແຕ່ຄືຈິງຄືຂໍ້ວັດປະຕິບັດຕ່າງໆ ໄມ່ເໝືອນກັນ ເມື່ອໄມ່ເໝືອນກັນ ໄມ່ສະເໝີກັນ ກໍຢູ່ດ້ວຍກັນບໍ່ໄດ້. ຈາຄະ ຄວາມເສຍສະຫຼະ ຄວາມເສຍສະຫຼະ ຄວາມເຫັນແກ່ຕົວ ຫຼື ໝູ່ນີ້ກໍຢູ່ນຳກັນບໍ່ໄດ້ ແມ່ນບໍ່ລະ? ປັນຍາບໍ່ສະເໝີກັນ ເອີ້ນວ່າປັນຍາບໍ່ສະເໝີກັນນະ ກໍຢູ່ນຳກັນບໍ່ໄດ້. ນີ້ເພິ່ນເຖິງວ່າ ສັດທາ ສີນ ຈາຄະ ແລະ ປັນຍາບໍ່ສະເໝີກັນ ຢູ່ນຳກັນບໍ່ໄດ້ ແມ່ນບໍ່? ນີ້ເວົ້າໃຫ້ຟັງວ່າມັນເປັນຫຍັງຄືມີແບ່ງ ຄືມີແຍກ. ຕະກີ້ກໍບໍ່ໄດ້ແບ່ງແຍກຫຍັງ ສະໄໝພະພຸດທະເຈົ້າເຮົາມີຊີວິດຢູ່ ບໍ່ໄດ້ມີເດ້. ຫິນະຍານ ມະຫາຍານ ບໍ່ໄດ້ມີເດ້. ທຳມະຍຸດ ຫຼື ມະຫານິກາຍ ບໍ່ມີເດ້. ເຂົ້າໃຈບໍ່ລະ? ແລ້ວ ອັນນີ້ຊິແຕກອອກເປັນນິກາຍຕ່າງໆ ເທົ່າໃດກໍຊ່າງ ຖ້າມາຢູ່ນຳກັນແລ້ວເຮັດນຳກັນ ກໍໄປນຳກັນໄດ້ ແມ່ນບໍ່ລະ? ຄືຜົວກັບເມຍນັ້ນແຫຼະ ຂະໜາດຄົນ ເລື່ອງຄົນສອງຄົນ ຖ້າຄວາມເຫັນຄວາມເຊື່ອບໍ່ສະເໝີກັນ ກໍຢູ່ນຳກັນຍາກ ຢູ່ບໍ່ໄດ້ເນາະ. ຊິໄປວ່າຫຍັງກັບຫຼາຍຄັກປານນີ້. ຈັ່ງວ່າຜູ້ໃດບວດເຂົ້າມາແລ້ວ ເຮົາຈັ່ງບອກໃຫ້ວ່າ ໃຫ້ເຮົານັ້ນມີຂໍ້ວັດເປັນອັນໜຶ່ງອັນດຽວກັນ ຊື່ວ່າສິນອັນດຽວກັນ. ຂໍ້ວັດປະຕິບັດນັ້ນຄືຊື່ວ່າສິນກໍເລີຍ ຢ່າງນັ້ນກໍເປັນສິນຢ່າງໜຶ່ງຂອງເທີ ນີ້ເຫັນບໍ່ລະ? ອ່ານເອົາໃນຫັ້ນແຫຼະ. ບວດເຂົ້າມາແລ້ວ ຢ່າເພິ່ງມອງຂ້າມພະວິໄນເດ້ ເພາະວ່າພວກເຮົາບໍ່ທັນຮູ້ຈັກຫຍັງ ຢ່າເພິ່ງເປັນອະລະຫັນ. ສຶກສາພະວິໄນ ອັນເປັນເຄື່ອງຮັກສາຕົວເອງສາກ່ອນ. ພະວິໄນເປັນເຄື່ອງຮັກສານັກບວດ ນັກບວດກໍຕ້ອງຮັກສາພະວິໄນ ໃຫ້ຮູ້ແຈ້ງໃນພະວິໄນສາກ່ອນ. ຢ່າເພິ່ງມອງຂ້າມໄປ. ຄືເພິ່ນເປັນອະນຸບັນຍັດໃໝ່ ບໍ່ແມ່ນອະນຸບັນຍັດ ບັນຍັດພາຍຫຼັງ ບໍ່ແມ່ນບັນຍັດໃໝ່ ເມື່ອພາຍຫຼັງ. ເພິ່ນວ່າໃຫ້ຢູ່ນຳກັນສາກ່ອນ ໃຫ້ໄດ້ນິໄສສາກ່ອນ ໂດຍເບື້ອງຕົ້ນ 5 ປີສາກ່ອນ ຈັ່ງຊີ້ນະ ກໍເອົາຕາມນັ້ນຊະຫັ້ນນະ. ແຕ່ວ່າຖ້າຜູ້ອັນຮູ້ແລ້ວດີແລ້ວນີ້ ເຂົາເຈົ້າກໍບໍ່ໄດ້ເອົາຕາມນັ້ນກໍໄດ້ ແມ່ນບໍ່ລະ? ໂອ້ ຜູ້ນີ້ຕ້ອງໄປເອົາຂໍ້ວັດປະຕິບັດທາງນັ້ນ ເຂົາເຈົ້າກໍສົ່ງໄປໝ່ອງອື່ນ ເພື່ອຊິໄປຫາຂໍ້ວັດ ຈັກບໍ່ລະ? ຈັ່ງຊັ້ນກໍມີນະ ວ່າແຕ່ຫ້າດອກ ປີດຽວກໍໃຫ້ໄປໄດ້ ຫຼືບໍ່ພໍປີກໍໃຫ້ໄປໄດ້ເດ້. ນີ້ມັນແລ້ວແຕ່ດຸນພິນິດຂອງເພິ່ນ ຜູ້ເພິ່ນເປັນຄູເປັນອາຈານນະ ໄປໄດ້. ແຕ່ວ່າຕອນນີ້ເຮົາເບິ່ງໆຢູ່ນີ້ ໄປໄດ້ຍິນໄດ້ຟັງມາ ໄປຄັດເອົາຕັ້ງແຕ່ຄຳສຸດຍອດ ແລ້ວເອົາມາເປັນວາທະແຫ່ງຕົນ ແມ່ນບໍ່ລະ? ຄວາມຈິງຕົວເອງປະຕິບັດເຖິງໄຫນ? ນັ້ນແຫຼະ ເປັນຫຍັງຈັ່ງວ່າ ເຮົາຄືມີຄວາມຮູ້ຄວາມເຫັນມາກແທ້ ເຮົາຄືມີປະສົບການອັນນີ້ມາ ເພາະເຮົາໄປຢູ່ປ່າມາມາກແລ້ວ ເຮົາກໍບໍ່ແມ່ນຫາກະເຮັດເນາະ. ຕະຫຼອດ 20-30 ຄືບໍ່ຕ່ຳກວ່າ 30 ເດ້ ຝຶກຫຼິ້ນນັ້ນນີ້. ໂອ້ຍ ອັນເຄື່ອງລະຫຼິ້ນຕ່າງໆ ໃນສະໄໝເປັນເນນນັ້ນເຍອະແຍະ. ເຮົາກໍໄປເຫັນໄປປະສົບພົບມາຕັ້ງມາກມາຍ. ເບິ່ງເຂົາປຸກພະ ຕຶບໆໆໆຂຶ້ນ. ປຸກພະໄປຂຶ້ນເຮືອນຜູ້ສາວມັ້ງ ປຸກພະໄປເອົາເລກມັ້ງ ເຮັດນັ້ນເຮັດນີ້. ບາດເຮົາໄປເຮັດເບິ່ງ ບໍ່ມີອີ່ຫຍັງເປັນຈັກຢ່າງ ບໍ່ເປັນເດ້ ຕຸບໆຕັບໆ ອັນນັ້ນນະ. ນີ້ ເອົາຂຶ້ນບຶບໆໆນີ້. ແຕ່ວ່າຖ້າເຮົາພາວະນາສະເພາະເຮົາ ເຮົາຄັນເປັນຢູ່ ຮູ້ຈັກບໍ່ລະ? ແຕ່ຖ້າມີຜູ້ວ່າລະເປົ່າຢູ່ປູດໆ ກໍບໍ່ເປັນເດ້. ແຕ່ເຮົາຮູ້ຈັກອີ່ຫຍັງຫຼາຍໆຢ່າງ ຂອງລະຫຼິ້ນທັງຫຼາຍແຫຼະ ແຕ່ເປັນເນນພຸ້ນ. ນັ້ນແຫຼະ ວ່າແຕ່ອັນປິດໂຮງຮຽນ ເລີກໂຮງຮຽນ ມີໂລດ ພະຜູ້ມາຊວນເອົາໄປ ໄປຈົວເຮົາ ໄປໂລດເດ້. ບໍ່ໄດ້ຈັກແມ່ນໃຜ ຍັງໄປ. ຈັ່ງຊັ້ນແລ້ວ ປິດເທີມນ້ອຍກໍໄປ ປິດເທີມໃຫຍ່ກໍໄປ ເປັນຊັ້ນເດ້. ນັ້ນແຫຼະ ແຕ່ວ່າມັນເປັນຫຍັງຄືມີອີ່ຫຍັງມາກມາຍແທ້? ວ້າຍ ໄປນຳພະບາງອົງ ເຈົ້າຢ່າມືນຕາເດີ. ຂ້ອຍຊິພາຂ້າມນ້ຳນະ ຂ້າມແມ່ນ້ຳສາລະວິນ. ຈັບຜ້າຂ້ອຍໄວ້ດີໆ ຫຼັບຕາໄວ້ ຫຼັບຕາໄວ້. ກໍຍ່າງນ້ຳຈ້ອມໆນີ້ເດ້ລະ. ກະວ່າ ບ້າ ມັນຊິສຸດແລ້ວນະ ມືນຕາເບິ່ງຕິ ປົວະລົງນ້ຳພຸ້ນນະ ໄຄແນ່ມັນຮອດຝັ່ງແລ້ວ. ຈັ່ງຊີ້ກໍມີ. ໂອ້ຍ ຕັ້ງແຕ່ກີ້ອາຫານແບບພາກກາງຫາຍາກກະດໍເນາະ. ລາງເທື່ອເຮົານອນບໍ່ທັນໄດ້ຕື່ນ ເພິ່ນໄປບິນບາດມາເດ້ ເປັນອາຫານກຸງເທບ ສະໄໝນັ້ນ. ໂອ້ຍ ທອດໄຂ່ທອດປາທູ ມັນຊິທຳມະດາບໍ່ ສ່ຳນັ້ນ. ຈັກເພິ່ນໄປບິນໃສແລ້ວ ແຕ່ວ່າເບິ່ງ ເຮົາມາຄິດເມື່ອພາຍຫຼັງດອກ ອາຫານແນວນີ້ມັນມີແຕ່ຢູ່ໃນກຸງເທບເທົ່ານັ້ນແຫຼະ. ພວກອັນຜັດໆທອດໆຫັ້ນນະ ຈັ່ງຊີ້ກໍມີ. ນັ້ນແຫຼ້ວ ແຕ່ຜູ້ອື່ນເດ້ ບໍ່ແມ່ນເຮົາເດ້ ເພິ່ນບິນມາໃຫ້ກິນ ບໍ່ທັນຕື່ນ. ນັ້ນແຫຼະ. ໂອ້ ຄືມາຈໍຄັກແທ້ເນາະບາດນີ້. ເອົາເບິ່ງກໍດູ ຢ່າເຮັດແນວນີ້ ມັນເສຍສະມາທິ. ເຮັດເຜີໆໄປທາງໃໝ່ຕົວະ ມື້ໃດກໍເຮັດນີ້ ເຮັດມາເປັນເດືອນແລ້ວ ມັນເສຍຕົວະ ຈໍເອົາຢູ່ຈັ່ງຊີ້ ຈັກແມ່ນອີ່ຫຍັງ. ກໍເບິ່ງເຂົາເຮັດຕົວະ ເຂົາເຮັດຄືເຜີໆຕົວະ ຄືເຂົາບັກເບັນເຮັດ ເຫັນບໍ່? ມັນເຮັດເຜີໆໄປເດ້. ອັນນີ້ມາຕັ້ງໃຈເອົາ ແມ່ນບໍ່ລະ? ດຽວກໍມາຂະຫຍາຍໃສ່ອີກເດ້ບາດນີ້. ນັ້ນແຫຼະໄປ ມັນຟາດຖິ້ມ ຖ່າຍຈັ່ງໄປຂະຫຍາຍເອົາຕົວະ. ມີຫຼາຍຢ່າງທີ່ເພິ່ນພາເຮັດພາຫຼິ້ນ ເປັນຂອງຫຼິ້ນ ຝຶກກະສິນ ຝຶກຕ່າງໆຫັ້ນນະ. ທີ່ຈິງກະສິນ ເຮົາບໍ່ຮູ້ຈັກວ່າມັນເປັນຫຍັງດອກ ເຮົາເປັນຕັ້ງແຕ່ບໍ່ທັນໄດ້ບວດເປັນ 3-4 ປີພຸ້ນ ຕັ້ງແຕ່ໄປນອນເໝບ ຍັງຈື່ໄດ້ຄືເກົ່າຢູ່ເດ້ວ່າມັນເປັນຕອນໃດ. ນອນເໝບຢູ່ຊານນ້ຳ ເຫັນເປັນຄືນ້ຳມັນໄຫຼ ເປັນຄືຈັ່ງໝ່ອງເຮົາເໝບຢູ່ ເລື່ອນໄປເດ້ ເລື່ອນໄປ. ເບິ່ງແລ້ວມັນກໍຈຳໄດ້ຕິບາດນີ້ ຈຳໄດ້ ກາຍເປັນຄື້ນນ້ຳລະຍິບລະຍັບ ເປັນວົງກົມບຶບຂຶ້ນ ປະກາຍພຶກ. ຄາວດຽວກໍປ່ຽນເປັນແນວໃໝ່ອີກ ຍຸບຍັບຍຸບຍັບຢູ່ເດ້ບາດນີ້. ນັ້ນແຫຼະ ຊິຮູ້ຫຍັງ ຢາກເຫັນຫຍັງ ມັນປາກົດຂຶ້ນໃນຫັ້ນແຫຼະ. ມັນຄິດຈັ່ງຊັ້ນຈັ່ງຊີ້ ມັນກໍປາກົດຂຶ້ນເປັນພາບໃນຫັ້ນເດ້. ວະອອກມາໂລດ ຈັ່ງຊີ້ກໍມີ. ນັ້ນແຫຼະ ແຕ່ມັນຈຶ່ງມີຫຼາຍໆຢ່າງ ເປັນຫຍັງຄືມີແນວມາເວົ້າໃຫ້ຟັງ ແຕ່ເວົ້າບໍ່ເບິດດອກ ມັນຫຼາຍໂພດ. ສາລະພັດແຕ່ຊິເປັນໄປ ຢາກເຫັນແນວແປກ ກໍໄປຢູ່ປ່າຢູ່ດົງຕົວະ. ຢາກເຫັນແນວແປກໆ ໃຫ້ຢູ່ປ່າ ຢູ່ຜູ້ດຽວ. ແຕ່ຢູ່ນຳໝູ່ມັນຊິຄິດ ມັນຊິບໍ່ຢ້ານນຳ ມັນບໍ່ລວມ. ແຕ່ຢູ່ນຳໝູ່ມັນຊິປຸງແຕ່ງຟຸ້ງສ້ານໄປກັບການສົນທະນາກັນ ການຄຸຍກັນ ຄວາມນັ້ນຄວາມນີ້. ແຕ່ຢູ່ຜູ້ດຽວມັນຢ້ານເດ້ ມັນບໍ່ມີແນວເພິ່ງເດ້ ຫາທີ່ເພິ່ງບໍ່ໄດ້ເດ້. ນຶກເຖິງອັນຫຼວງປູ່ຫຼວງຕາກໍຢ້ານຄືເກົ່າ. ມັນບໍ່ຢ້ານ ຖ້າຢູ່ນຳໝູ່ຫຼາຍໆ. ຖ້າໄປຢູ່ຜູ້ດຽວລະ ເຮີ້ຍ ຈັກສຽງຫຍັງເປັນສຽງຫຍັງ. ມັນເປັນວັງເວງວິໂຫວເຫວເດ້. ມັນກໍເລີຍຕ້ອງຢູ່ນຳຄຳບໍລິກຳກັບລົມຫາຍໃຈບາດນີ້ ຢູ່ຈົນວ່າມັນນິ່ງມັນດັບໄປ ກໍມີ. ມັນຈຶ່ງມີປະສົບການຫຼາຍ. ມັນກໍເລີຍຊິນໄປໃນທາງນັ້ນ ເຫັນນັ້ນເຫັນນີ້ ເລີຍເຫັນເປັນປົກກະຕິ. ເຫັນໄປເຫັນມາບໍ່ຢາກເຫັນເດ້ບັດນີ້ ມີແຕ່ຕັດອອກ ຕັດອອກຕະຫຼອດເລີຍ ເລີຍມາຢູ່ທຳມະດາ. ຂະໜາດບໍ່ຢາກເຫັນກໍຍັງເຫັນຢູ່. ໂອ້ຍ ແຕ່ກີ້ບໍ່ທັນໄດ້ວາງຈິດ ບໍ່ທັນໄດ້ເປັນ ຫຼີກພຸ້ນແຫຼ້ວ ໄດ້ຍ່າງຫຼີກກັນເອົາເດ້ ຫຼີກໄປຫຼີກມາເນາະ. ນັ້ນແຫຼະ ຈັ່ງວ່າມັນບອກບໍ່ຖືກດອກ ຕ້ອງອາໄສປະສົບການ ການຮູ້ການເຫັນຫຼາຍໆເຂົ້າ ຫຼາຍເຂົ້າ ແລ້ວກໍຍັງຈັບຈຸດໄດ້ນະ. ຢູ່ພູເຂົາ ຢູ່ນຳຖ້ຳນຳຜາ ຢູ່ຜູ້ດຽວ ມັນຄົນຫຍັງຊິມາຫຼາຍປານນັ້ນ ເປັນໝູ່ບ້ານ ໝູ່ບ້ານນີ້ຍ່າງຫຼີກກັນເອົານີ້. ທີ່ຈິງເຮົາຕ່າງຫາກບໍ່ຮູ້ໂງ່ເອງ ແມ່ນບໍ່ລະ? ເຂົາຍ່າງມາຈັ່ງຊີ້ ເຮົາກໍຫຼີກໄປພຸ້ນ ອັນຄັນມາຫຼີກກໍມາສວກພວກນີ້ ມາຖືກພວກນັ້ນ ຈັກຊິໄປຈັ່ງໃດດີ ຈັ່ງຊີ້ເດ້ ຂອງແປກໆ ພູມເທວະດາ ລຸກຂະເທວະດາ ຈັ່ງຊີ້ນະ. ໄດ້ຫຼີກ ມັນບໍ່ທັນໄດ້ຈັບຈຸດໄດ້ ຈັບຈຸດໄດ້ ວາງລະດັບຈິດໄປແບບນີ້ ວາງແບບນີ້ ວາງແບບນີ້ ມັນກໍບໍ່ເຫັນ ມັນກໍຈັ່ງຊັ້ນແຫຼະ. ຊົງທີໜຶ່ງ ຊົງຊານທີໜຶ່ງກໍເຫັນໄດ້ເປັນໄດ້ເດ້. ລົມຫາຍໃຈກັບຈຸດອຸນາໂລມເກີດຂຶ້ນ ຫຼືປີຕິຢ່າງໃດຢ່າງໜຶ່ງນັ້ນແຫຼະ ແຕ່ເອົາອຸນາໂລມໂລດໄປ ມັນຊິຫຼາຍເຟືອເນາະ. ອຸນາໂລມໂລດ ມັນກໍເປັນຂອງມັນເອງ ກໍເຫັນຕາມລະດັບຕ່ຳໆຫຍາບໆ. ອັນທີສອງມາ ມີຕັ້ງແຕ່ອຸນາໂລມເກີດຂຶ້ນຊື່ໆ ກໍເຫັນລະອຽດຂຶ້ນໄປອີກ. ອັນທີສາມນີ້ ຢູ່ໂລ່ງໆໂປ່ງໆ ຢູ່ແບບບໍ່ມີຄວາມຄິດອີ່ຫຍັງນີ້ ອີ່ມເອີບຢູ່ຊື່ໆນີ້ ກໍລະອຽດຂຶ້ນໄປອີກ ກໍໄປເຫັນແບບໜຶ່ງອີກ. ໂອ້ຍ ກວ່າຊິຮູ້ຈັກວິທີວາງຈິດໄດ້ນະ ນັ້ນແຫຼະ ເພິ່ນເຫັນດູເຂົ້າ ດູເຂົ້າ ບໍ່ຢາກເຫັນ ສ່ຳຊິເຫັນນັ້ນເຫັນນີ້ ໂອ້ຍ ມັນເຂົ້າປັບ ມັນກໍໄປຂອງມັນເອງໂລດເນາະ. ຈັກຊິເນາະກັບໃຜດອກວ່າ ເນາະກັບອັນຫຼວງຕາເທບ ຫຼວງຕາເທບກໍເຫັນດູຢູ່ເດ້ ສະແດງທຳຢູ່ເທິງຕໍໄມ້ນັ້ນແຫຼະ. ດຽວອາດຕະມາຈະສະແດງທຳນະ ຍາດໂຍມ ວ່າເດ້ ຫຼວງຕາເທບ. ເອົາອີ່ຫຼີເດ້ນີ້ ວ່າເຫັນດູໆຕົວະ ນັ້ນແຫຼະ ເກືອບເອົາບໍ່ໄດ້ ເຫັນໄປເຫັນມາຊິເປັນບ້າ ໃຄຢູ່ດອກ ລາວຟັງຢູ່ ນັ້ນແຫຼະ. ຢາກເຫັນເຖາະ ບໍ່ຕ້ອງຫ່ວງເຫັນ ບໍ່ຕ້ອງຫ່ວງເປັນ ບໍ່ຕ້ອງຫ່ວງໃດໆທັງສິ້ນ ເນັ້ນຢ້ຳ. ບັດນີ້ເອົາແບບທຳມະດາເຮົານີ້ ຍ່າງໄປຕາມຖະໜົນຫົນທາງ ຫຼືເດີນທາງ ຫຼືເດີນຈົງກົມຕາມທີ່ເຮົາຕັ້ງໄວ້ນີ້ ຈັບລົມຫາຍໃຈໄດ້ຫຼືຍັງ? ຮູ້ວ່າເຈົ້າຂອງຍ່າງກັບລົມຫາຍໃຈ ເນີ້ຍ ຟັງໄວ້ໂລດ ໝູ່ນີ້ກໍດີ. ຖ້າເຮົາເຫັນເຮົາຫາຍໃຈໄດ້ນັ້ນ ເປັນອັນວ່າໃຊ້ໄດ້ລະ ເຂົ້າໃຈບໍ່ລະ? ຍ່າງໄປຍ່າງມານຳວັດນີ້ແຫຼະ ຕາມນັ້ນ ຫຼືແມ້ກະທັ່ງບິນທະບາດ ຍ່າງຮູ້ລົມຫາຍໃຈໄດ້ຫຼືຍັງ? ເຮົາຫຼຽວເບິ່ງນັ້ນຫຼຽວເບິ່ງນີ້ກໍຊ່າງເດ້ ບາດນີ້ ແຕ່ວ່າຄວາມຮູ້ສຶກເຮົາຢູ່ກັບລົມຫາຍໃຈ ຄວາມຄິດເຮົາບໍ່ໄປນຳສິ່ງທີ່ເຫັນເດ້. ນີ້ແຫຼະ ເອົາແຄ່ນີ້ແຫຼະ ຊິເອົາສ່ຳໃດອີກ ແມ່ນບໍ່ລະ? ແຄ່ນີ້ນາ ມັນຊິໄປສ່ຳໃດ? ບໍ່ຕ້ອງໄປຫ່ວງດອກ ອັນເຫັນນັ້ນເຫັນນີ້ ຫຼືວ່າເຈົ້າຂອງຊິບໍ່ຮູ້. ເອົາ ຖິ້ມຊະກ່ອນ ຄວາມຢາກຮູ້ ຢາກໄດ້ ຢາກເປັນນັ້ນ. ແມ້ກະທັ່ງຄວາມສະຫງົບກໍບໍ່ຕ້ອງໄປຫ່ວງ. ເພິ່ນຫ່ວງເພາະວ່າເຮົາຟັງມາ ສະຫງົບດັບປຶບແບບນັ້ນແບບນີ້ ທີ່ເຮົາໄດ້ຍິນໄດ້ຟັງໄດ້ອ່ານມາ ແມ່ນບໍ່ລະ? ພຸ້ນ ມັນໄປຢູ່ໃນອະດີດ ຄືມັນໄປຈຳໃນໜັງສືນັ້ນລະ ເອີ້ນວ່າອະດີດ ທີ່ຈຳມາ. ເອົ້າ ອາຈານນັ້ນວ່າ ຫຼວງປູ່ເພິ່ນວ່າ ໜັງສືວ່າ ມັນໄປຫ່ວງຄານັ້ນນະ. ເອົາເຖາະໜ້າ ເອົາແບບນີ້ ຕາມືນດີຢູ່ດີໆນີ້ແຫຼະ ແຕ່ວ່າຍ່າງໄປກັບລົມຫາຍໃຈໄດ້ນີ້ ນັ້ນແຫຼະ ຝຶກພວກນີ້. ທີແລກເຮົາຢູ່ສະເພາະເຮົາເອງ ຍ່າງໄປຍ່າງມາ ເຮົາກໍຮູ້ລົມຫາຍໃຈເຈົ້າຂອງນະ ເນຍ ບໍ່ຕ້ອງໄປພິດສະດານອີ່ຫຍັງດອກ ເອົາແຄ່ນີ້. ຍ່າງຫຼຽວພຸ້ນຫຼຽວພີ້ ແຕ່ວ່າຄວາມຄິດບໍ່ໄປນຳສິ່ງທີ່ເຮົາເຫັນເຮົາໄດ້ຍິນນະ ຢູ່ໃນຄວາມຮູ້ສຶກນີ້ ມັນກໍຄິດບໍ່ອອກບໍ່ໄດ້ຫັ້ນຕະ. ນັ້ນແຫຼະ ເອົາໄດ້ແຄ່ນີ້ເຖາະໜ້າ. ຈັ່ງວ່າເຮົາເນັ້ນສະມາທິລືມຕາ ສະມາທິບໍ່ໄດ້ເຂົ້າບໍ່ໄດ້ອອກດອກ ແຕ່ວ່າມັນຕັ້ງໝັ້ນຢູ່ຈັ່ງຊັ້ນຂອງມັນ. ຜູ້ຕັ້ງໝັ້ນໃນລົມກໍລົມເລີຍ ຜູ້ຕັ້ງໝັ້ນໃນອຸນາໂລມກໍອຸນາໂລມໂລດ. ກ່ອນຊິເຖິງອຸນາໂລມໄດ້ ມັນກໍຜ່ານລົມຄືເກົ່າຕົວະ ແມ່ນບໍ່ລະ? ມັນກໍຊິນກັບລົມແລ້ວ ບັດນີ້ຈັ່ງຫາເຄື່ອງຢູ່ໃນລະດັບຂອງໃຜຂອງມັນ ຈັກວ່າລະ? ຈັ່ງຫາເຄື່ອງຢູ່ຂອງໃຜຂອງມັນ ຕາມຄວາມຖະໜັດ. ຄຳວ່າເຄື່ອງຢູ່ ວິຫາລະທຳກໍວ່າ ເຮືອນແຫ່ງໃຈກໍວ່າ ເຮືອນແຫ່ງຄວາມຮູ້ສຶກກໍວ່າ ຈັ່ງຫາເຄື່ອງຢູ່ເອົາ. ນັ້ນແຫຼະ ເຮົາມີສະຕິ ເຮົາມີສຳປະຊັນຍະຂະໜາດນັ້ນ ມັນບໍ່ຫຼົງລືມດອກນາ. ອັນເວລາມັນຊິຕາຍຈິງໆ ມັນກໍກັບມາລົມຄືເກົ່ານັ້ນແຫຼະ. ແລ້ວເຮົາຈຶ່ງເນັ້ນລົມ ບໍ່ຕ້ອງໄປສົນຄວາມພິດສະດານ. ຄວາມພິດສະດານກໍມີຢູ່ດອກ ເຮົາບໍ່ໄດ້ສົນໃຈ. ຍ່າງ ນັ່ງ ບາດນີ້ເຖິງລະດັບວ່າຄຸຍກັບໝູ່ຮູ້ລົມໄດ້ ເຂົ້າໃຈບໍ່ລະ? ນີ້ຄຸຍກັບໝູ່ເວົ້າໄປ ແຕ່ວ່າມັນຮູ້ລົມໄດ້ເດ້. ນັ້ນແຫຼະ ຄຸຍກັບໝູ່ກໍເວົ້າ ກໍຮູ້ລົມໄດ້. ທີແລກກໍຝຶກໄປຈັ່ງຊັ້ນແຫຼະ ຕາມທາງທີ່ເຮົາເຮັດໄວ້ ເພື່ອໃຫ້ມັນມີສະຕິຕໍ່ເນື່ອງນັ້ນແຫຼະ. ຄົນເຮົາມັນຂາດການຕໍ່ເນື່ອງ ສ່ວນມາກທີ່ມັນຂາດມັ່ງເປັນນັ້ນນີ້ມັ່ງ. ສຳລັບພວກອັນຄາລະວາດ ບໍ່ຕ້ອງມາຖາມເອົາຍອດດອກເດີ ພວກເຈົ້າຍັງຫ່ວງຄວາມລວຍຢູ່. ເຮັດໄປຕາມນັ້ນສາກ່ອນ ຢ່າມາຖາມ ແລ້ວອັນນັ້ນຄື ອັນນີ້ຄື ແລ້ວຕ້ອງທຳຍັງໄງ ຢ່າເພິ່ງປາຜົວປາເມຍມັນໄດ້ສາກ່ອນເນາະ ແທັກຊີ. ແຕ່ເຮົາກໍຕອບໃຫ້ຄືເກົ່າຫັ້ນລະຫວາ. ຖ້າໝູ່ນັກບວດແທ້ໆ ມັນກໍຍັງຈັກຊິສ່ຳໃດເນາະ. ນັກບວດທີ່ປາສະຈາກການງານແລ້ວ ປາສະຈາກໜີ້ສິນ ປາສະຈາກການເງິນ ປາສະຈາກຄວາມກັງວົນໃນການທຳມາຫາກິນແລ້ວ ກິນເທື່ອດຽວແລ້ວນີ້ ເອົ້າ ກໍຍັງເຮັດໄດ້ສ່ຳໃດຫັ້ນນະ. ສ່ວນອັນທີ່ວ່າມາຖາມເອົາແຕ່ຍອດມັນບອກຈັ່ງຊັ້ນຈັ່ງຊີ້ ທຳຍັງໄງຈຶ່ງຈະຕໍ່ເນື່ອງ ຈັ່ງຊີ້ ປາຜົວປາເມຍມາກ່ອນ ນີ້ໃຫ້ຄຳຕອບແລ້ວ ມາເອົາຄັກໆ ແມ່ນບໍ່ຊັ້ນ? ຖືວ່າມາພາວະນາຈັກ 5 ມື້ 7 ມື້ ເຈົ້າເຮັດໃຫ້ມັນໄດ້ 5 ມື້ 7 ມື້ນັ້ນ ນີ້ປາສາກ່ອນ ປາຊົ່ວຄາວກໍໄດ້ເນາະ. ພາວະນາໄປ ພາວະນາໄປ ໂອ້ຍ ສິ້ນເດືອນລະໜີ້ມາອີກແລ້ວ ແນ່ ມັນກໍສ່ຳນັ້ນໜຶ່ງຕົວະ. ນີ້ຕັດດອກອັນນັ້ນ ຕັດດອກອັນນີ້ ທກສ ໂອ້ຍ ຄ່າເທີມລູກ ໂອ້ຍ ອັນນັ້ນອັນນີ້ໄປອີກເນາະ. ບໍ່ຕ້ອງກັງວົນເລື່ອງຈັ່ງຊັ້ນດອກ ທຳໄດ້ເທົ່າທີ່ທຳໄດ້ນັ້ນແຫຼະ. ຢ່າມາຖາມເອົາຍອດ ມັນຊິເປັນສັນຍາທີ່ມັນຊິໄປ ມັນຊິເປັນຄວາມຮູ້ຈຳ ມັນຊິຂວາງຄວາມຈິງທີ່ເຈົ້າຂອງກຳລັງເຮັດຢູ່ ເຂົ້າໃຈບໍ່ລະ? ນັ້ນແຫຼະ ຖ້າເຮົາກໍເຮັດໄປນັ້ນແຫຼະ ຝຶກບິນທະບາດກໍເປັນການເດີນຈົງກົມນັ້ນແຫຼະ. ບິນທະບາດກໍມີສະມາທິຕັ້ງໝັ້ນຢູ່ທີ່ລົມຫາຍໃຈ. ສຳລັບຜູ້ມີເຄື່ອງຢູ່ເປັນປົກກະຕິໂດຍອຸນາໂລມ ແລ້ວກໍຢູ່ອຸນາໂລມ ຫຼືຢູ່ໃນຄວາມຮູ້ສຶກໃນກາຍວ່າ ບາງທີມັນກໍຢູ່ໜ້າຜາກ ບາງທີກໍຂຶ້ນຫົວ ບາງທີກໍລົງໜ້າອົກ ຫຼືເຄື່ອນໄປຕາມທີ່ຕ່າງໆ ອັນໃດກໍໄດ້ທີ່ເປັນຄວາມຮູ້ສຶກຢູ່ໃນກາຍເຮົາ. ຖ້າມັນຢູ່ໝ່ອງໃດກໍຮູ້ຢູ່ໝ່ອງຫັ້ນ ຈັກບໍ່ລະ? ຮູ້ສຶກນັ້ນແຫຼະ. ບໍ່ຕ້ອງບັງຄັບ ບໍ່ຕ້ອງໃດໆມັນທັງສິ້ນ. ຈັ່ງວ່າເຮັດຈັ່ງໃດເຮົາຊິຮູ້ສຶກໂຕໄດ້ຕະຫຼອດເທົ່າຕາຍ. ເຮັດໄດ້ເທົ່າຕາຍ ໂອ້ຍ ຈົບເລີຍຊາດນີ້ ຈັກວັນນີ້. ນີ້ແຕ່ວ່າເນັ້ນຢ້ຳພວກເຂົາເຈົ້າມາບວດແລ້ວນະ ເຮົາບໍ່ໄດ້ຫ່ວງເງິນຫ່ວງງານ ຫ່ວງລ່ຳຫ່ວງລວຍ ຫ່ວງໜີ້ຫ່ວງສິນແລ້ວ. ນັ້ນແຫຼະ ເຮັດເອົາ. ສຳລັບພວກຄາລະວາດບໍ່ທັນໄດ້ບວດ ເຮັດໄດ້ທີ່ເທົ່າເຮັດນັ້ນແຫຼະ ຢ່າມາຖາມເອົາຍອດມັນ. ສ່ວນມາກມັນກະຖາມເອົາແລ້ວໄປຈື່ເອົາ ຈື່ເອົາແລ້ວເຮັດຍາກເນາະ. ເອົາໄປເອົາມາມັນບໍ່ແມ່ນເທົ່ານັ້ນເດ້ ຈຳໄດ້ແລ້ວໄປຖຽງກັນເດ້. ຄົນຈຳທຳໄດ້ຫຼາຍນີ້ ຄົນເອົາຄວາມຮູ້ຈຳໄປນີ້ ໄປຢາກໄປຖຽງເອົາຊະນະກັນ ແລ້ວກໍອ້າງຜູ້ນັ້ນອ້າງຜູ້ນີ້ມາເປັນຜູ້ຢືນຢັນວ່າຄວາມເຫັນເຈົ້າຂອງຖືກເດ້ເນາະ. ຈິງໆເດ້ນີ້ ນັ້ນແຫຼະ ເຫັນເຂົາຖຽງກັນຢູ່ເລີຍ. ຊິຖຽງເຮັດຫຍັງ? ສູກໍໄປຢູ່ປ່າລອງເບິ່ງແດ່ ເປັນຫຍັງ? ສູຊິຢ້ານຫຼືສູຊິບໍ່ຢ້ານ? ສູຊິຫ່ວງເຮືອນບໍ່? ສູຊິຫ່ວງບ້ານບໍ່? ແມ່ນບໍ່ລະ? ນີ້ແໝ ຄວາມຈິງມັນແໝ ເອົາຕົວເອງອອກໄປຢູ່ກາງປ່າຫັ້ນນະ ກາງພູເຂົານັ້ນນະ. ອຸ້ຍ ແຕ່ມາວັດມັນກໍຄັບແຮງຢູ່ ບໍ່ຫາແຕ່ກາງປ່າດອກເນາະ. ຢູ່ນີ້ເຖິງສະບາຍເບິດທຸກຢ່າງຢູ່ແລ້ວ ພຸ້ນ ມັນຍັງຫ່ວງຢູ່ບ້ານພຸ້ນ. ຊິໄປວ່າຫຍັງກັບໄປຢູ່ຖ້ຳຢູ່ເຂົາ ນັ້ນແຫຼ້ວ. ມັນບໍ່ແມ່ນເລື່ອງງ່າຍໆເດ້ ແນວໝູ່ນີ້. ຄວາມຄິດມັນຢູ່ນຳໜີ້ ຄວາມຄິດຢູ່ນຳລູກ ນຳເມຍ ນຳຜົວ ມັນຢູ່ນຳລົດ ມັນຢູ່ນຳສິ້ນເດືອນ ຕັດດອກນັ້ນນີ້. ນັ້ນແຫຼ້ວ ຄວາມຈິງ ນີ້ຄືຄວາມຈິງທີ່ມັນໂກຫົກຕົວເອງບໍ່ໄດ້ດອກ. ນັ້ນລະ ວ່າຄືໝູ່ອອກພັນສາແລ້ວ ໝູ່ພິກສຸນັກບວດຂອງເຮົາເອງ ໃຫ້ໄປຢູ່ຕາມສະຖານທີ່ຕ່າງໆ ແຕ່ວ່າກໍທີ່ໄດ້ຮັບຄວາມປອດໄພຈາກຫຼາຍໆຢ່າງນັ້ນແຫຼະ ຄືຈັ່ງໃຫ້ໄປຫາອາຈານນົນນີ້ແຫຼະ ວັດປ່າຫຸບໃຫຍ່ ອຳເພີໂຊກໄຊ ນະຄອນລາຊະສີມາເນາະ. ນັ້ນແຫຼ້ວ ຄືເນນນະໂມມັນຝຶກໄວ້ແຕ່ນ້ອຍມັນຫັ້ນນະ. ນັ້ນແຫຼະ ຈັ່ງວ່າພວກເຮົາພາກັນປະໝາດ. 60 70 40 50 60 70 80 ຈັ່ງມາຝຶກຫັດທ່ອງສວດມົນ ຈັ່ງມາຝຶກຫັດທ່ອງຄຳນັ້ນຄຳນີ້ເນາະ. ບາດນີ້ນະໂມມັນເປັນຕັ້ງແຕ່ມັນ 7 ປີຈັ່ງຊີ້ແໝ ຕັ້ງແຕ່ມັນບວດ. 40 50 60 ມັນບໍ່ໄດ້ທ່ອງແລ້ວເດ້ ມັນຈື່ໄດ້ລະ ແມ່ນບໍ່ລະ? ພວກເຮົາເອງຍັງມາທ່ອງຄຳນັ້ນຄຳນີ້ຢູ່ເນາະ. ຈັ່ງຊີ້ລະ ນັ້ນລະເອີ້ນວ່າສັ່ງສົມກໍໄດ້ ສັ່ງສົມ ສັ່ງສົມໄປເລື້ອຍ. ບາດນີ້ເຂົາໄປຢູ່ປ່າຢູ່ດົງນີ້ ເຂົາກໍຕ້ອງພໍ້ສິ່ງແປກໆ ຄືຈັ່ງມັນເວົ້າເລື່ອງເຫັນນັ້ນ ຄົນໃສ່ຊຸດຂາວຍ່າງເຂົ້າໄປໃນກຳແພງຊີ້ ກໍເວົ້າຈິງໆເດ້ນະ ເຫັນຈິງໆເດ້ນັ້ນນະ. ບາງທີກໍວ່າ ແມ່ນໂຕອີ່ຫຍັງ ຫຼວງພໍ່ເປັນແບບນີ້ແບບນີ້ ມັນເວົ້າໃຫ້ຟັງເບິດເດ້. ໂຕອັນນາ ວ່າມັນເຮັດຈັ່ງໃດ ມັນຍ່າງເຂົ້າເສົາວ່າຊັ້ນ ຈັ່ງຊັ້ນແຫຼະ ຍ່າງເຂົ້າເສົານະ. ເຮົາກໍເວົ້າບໍ່ໃຫ້ມັນຢ້ານ. ໂອ້ຍ ມື້ໃໝ່ເອົາຂ້ອງໄປໃສ່ເອົາເດີ ຫຼວງພໍ່ຊິພາອ່ອມກິນ ຖ້າມຶງໃສ່ບໍ່ໄດ້ ກູຊິອ່ອມມຶງ ຫັ້ນແຫຼະບັດ. ກໍຈັ່ງຊັ້ນແຫຼ້ວ ກໍເຂົາໄປເຫັນໄປຮູ້ມາແຕ່ເລັກແຕ່ນ້ອຍ ເຂົາກໍເວົ້າໄດ້ຕາມທີ່ປະສົບການຂອງເຂົາເອງ. ເຂົາກໍເວົ້າໄດ້ຕົວະ ຂອງເຂົາໄປເຫັນຈິງໆ. ບາດນີ້ຜູ້ນັ່ງຢູ່ເຮືອນ ຫຼືວ່າຊັ້ນ ໂອ້ຍ ເວົ້າອີ່ຫຍັງພຸ້ນ ເວົ້າເລື່ອງພະອິນພະພົມໄປພຸ້ນແລ້ວ. ໂອ້ຍ ນັ້ນແຫຼ້ວ ປະສາດເບິດແລ້ວພວກຈັ່ງຊັ້ນ. ສາວ່າທັນໄດ້ກ້າໄປເດັດດ່ຽວບິນດ່ຽວ ຫຼືເຂົ້າໄປທາງໃດຢູ່ນະ. ແຕ່ໄປປ່າຫຼາຍໆຄົນກໍຍັງຢ້ານຢູ່ເນາະ. ນັ້ນແຫຼະ ນະໂມມັນຝຶກໄວ້ແຕ່ນ້ອຍ ແມ່ນມັນບໍ່ພົ້ນຊາດນີ້ ຊາດຕໍ່ໄປມັນກໍໄດ້ເລັວຂຶ້ນ. ແມ້ກະທັ່ງການທ່ອງຈຳໃນບົດສວດຕ່າງໆ ທຳມະຈັກບໍ ອະນັດຕະລັກຂະນະສູດບໍ ອະທິຕະປະລິຍະສູດບໍ ແມ່ນບໍ່ລະ? ເຂົາເຈົ້າຊິຟັງແຄ່ລອບສອງລອບ ຈື່ໄດ້ເລີຍ. ກໍຄືຫຼວງພໍ່ຕອນເປັນເດັກນ້ອຍ ຈື່ໄດ້ເບິດເດ້. ອັນທີ່ພະເພິ່ນໄປສວດອີ່ຫຍັງຢູ່ໃນບ້ານ ຈື່ໄດ້ເບິດ. ພໍແຕ່ເຂົ້າມາບວດ ບໍ່ໄດ້ສວດ ບໍ່ໄດ້ທ່ອງຫຍັງອີກ. ທ່ອງອັນເພີ່ມເຕີມແຕ່ອັນທີ່ບໍ່ໄດ້ເທົ່ານັ້ນເດ້. ບໍ່ໄດ້ມາເລີ່ມຕົ້ນໃໝ່ຕັ້ງແຕ່ອິຕິປິໂສ ພະຄະວາ ອະລະຫັງສຳມາເດ້. ແມ່ນບໍ່ລະ? ບໍ່ໄດ້ມາເລີ່ມຕົ້ນແບບນີ້ເດ້. ສວດແນວໃໝ່ໄປເລີຍ. ໂອ້ ອັນນີ້ແປກໆເວີຍ. ທ່ອງກໍທ່ອງໄດ້ສອງສາມລອບໜຶ່ງເດ້. ມັນຊິຍາວປານໃດ? ໄດ້ຄືເກົ່າ. ນັ້ນແຫຼະ ເພາະວ່າມັນເປັນຂອງບໍ່ເສື່ອມໄປດອກ ອັນສິ່ງທັງຫຼາຍ ສັນຍານັ້ນນະ. ພຽງແຕ່ວ່າມີຜູ້ເປີດປະເດັນໃຫ້ມັນ ຮູ້ຈັກບໍ່ລະ? ເໝືອນກັນລະກັບພວກທີ່ວ່າ ຊີວິດມັນທຸກ ມັນເຫັນທຸກຄັກແລ້ວ ມັນກໍເຂົ້າໃຈທຳ ມັນເລີຍຫາວິທີທາງອອກ ເມືອມາ ປະຕິບັດເພື່ອໃຫ້ຕົວເອງພົ້ນອອກຈາກສິ່ງທີ່ເປັນທຸກຢູ່. ຈັ່ງວ່າການບວດມັນກໍຕ້ອງມີອຸປະນິໄສມາຄືກັນ ແຕ່ວ່າບັດນີ້ເຮົາກໍບໍ່ຮູ້ວ່າເຮົາມີຫຼືບໍ່ມີ. ຖ້າບໍ່ເລີ່ມຕົ້ນໃນກ້າວແລກ ຍາມໃດຊິເລີ່ມ ແມ່ນບໍ່ລະ? ຄືນະໂມເອົາ ມັນນ້ອຍໆນັ້ນນະ ມັນຄືຢາກບວດ ຂອງເກົ່າມັນມີຢູ່ແລ້ວ ມັນມາເຫັນພະຊື່ໆ ມັນກໍຈ້າວໆເຂົ້າໂລດເດ້. ນັ້ນແຫຼະມັນເປີດ ຂອງເກົ່າມັນມີຢູ່ແລ້ວ ແຕ່ວ່າທີແລກມັນປິດບັງໄວ້ ພໍແຕ່ມາເຫັນປຶບ ມັນຊິດູດເຂົ້າເລີຍເດ້. ຄືເຂົາກໍມາກແລ້ວຫັ້ນນະ ຈັ່ງເປັນຈັ່ງຊັ້ນ ຈັ່ງເປັນຕານ້ອຍໄດ້. ໂອ້ຍ ບາງພວກເຖົ້າຊິຕາຍແລ້ວຍັງບໍ່ຈັກຫຍັງຢູ່. ຕາສິນກໍເຖົ້າຊິຕາຍແລ້ວ ກໍຍັງບໍ່ໄດ້ຈັກຫຍັງເດ້ເນາະ. ແລ້ວ ໂອ້ຍ ມີຍິ່ງກວ່ານັ້ນອີກເດ້. ຜົວກັບເມຍຂີ່ມໍໄຊຊາເລັງມາ ບໍ່ແມ່ນຊາເລັງດອກເວີຍ ທຳມະດານີ້ແຫຼະມາ. ເຂົາເຮັດຫຍັງຫັ້ນນະ? ເຂົາໃສ່ບາດກັນພະເປັນຮ້ອຍເຕັມແຖວ ຄົນໃສ່ບາດອາກລາກ. ຈອດລົດຖາມເຮົາວ່າ ເຂົາເຈົ້າພາກັນເຮັດຫຍັງຫັ້ນນະ ເປັນຕາງຶດບໍ່? ໂອ້ ຂະໜາດຢູ່ໃນທ່າມກາງໝ່ອງວ່າຈະເລີນສູງສຸດແລ້ວເດ້ ມັນຍັງມີຜູ້ຕ່ຳສຸດມາໃກ້ເຮົາອີກຢູ່. ແຖມຊ້ຳມາຖາມວ່າເຂົາເຈົ້າເຮັດຫຍັງ? ໂອ້ຍ ໂຄດພໍ່ໂຄດແມ່ ບໍ່ເຄີຍພາໄປວັດບໍ່? ກໍບໍ່ເຄີຍເຫັນບໍ່ໃສ່ບາດເນາະ ບໍ່ຮູ້ຈັກຮອດໃສ່ບາດ. ຊິໄປວ່າອີ່ຫຍັງ ກໍຊິວ່າມາເວົ້າເລື່ອງນີ້ ເລື່ອງປະຕິບັດທຳ ຫຼືແມ້ກະທັ່ງວ່າຊິໄປເວົ້າອີ່ຫຍັງກັບເລື່ອງທີ່ເຮົາເຜົາສົບ ບໍ່ສວດບໍ່ຫຍັງ ເຜົາໄປເລີຍແນ່ ບໍ່ໄດ້ຮູ້ຈັກແມ່ງຫຍັງບາດນີ້ ແມ່ນບໍ່ລະ? ຊັ້ນແຫຼະ ຊິໄປເວົ້າຫຍັງກັບເລື່ອງບາບເລື່ອງບຸນ ຊິໄປເວົ້າອີ່ຫຍັງກັບສັກກາຍະທິດຖິ ວິຈິກິດສາ ສັງໂຍດ ນິວອນ ໂອ້ຍ ແລ້ວຊາດ ແມ່ນບໍ່? ແຕ່ໃສ່ບາດມັນກໍບໍ່ເຄີຍເຫັນວ່າເຂົາເຮັດຫຍັງຢູ່ ງຶດບໍ່ລະ? ກູງຶດຫຼາຍ ໂອ້ ກູງຶດຄັກຫັ້ນນະ ຈົນຫົວ ງຶດຈົນຫົວ ປາດໂທ້ ບໍ່ຈັກເຂົາໃສ່ບາດ ຫົວຊັ້ນຕົວະ ຍິ້ມຜູ້ດຽວ ບໍ່ຫົວ ຫາງເທື່ອນັ່ງຢູ່ຜູ້ດຽວ. ແນວນີ້ກໍມີອີ່ຫຼີເນາະ ແນວໃດມັນຢາກຫົວ ພີ່ນ້ອງຕາສິນນັ້ນແຫຼະ ປຶກອີ່ຫຼີເດ້ເນາະ. ໂອ້ຍ ລູກເຂົາອີສັນດານປຶກ ເຂົາເຮັດຫຍັງຫັ້ນນີ້ແໝ. ເອົາ ລັກສະນະຄົນໃສ່ບາດມັນບໍ່ມີ ມັນບໍ່ເຄີຍເຫັນບໍ ຈັ່ງຈະຖາມວ່າເຂົາເຮັດຫຍັງແໝ. ໂອ້ຍ ກູກໍງຶດຫຼາຍ 40-50 ປີແລ້ວເດ້ນັ້ນ ຖາມວ່າເຂົາເຮັດຫຍັງ ເຮົາບໍ່ຈັກນະ ຊິເອົາມາເວົ້າໄດ້ນີ້ ໄດ້ແຕ່ຍິ້ມໆຊື່ໆນີ້ແຫຼ້ວ. ປາດໂທ້ ບໍ່ຈັກຫຍັງກວ່າກ້ອນຫີນອີກ ກ້ອນຫີນຍັງຮູ້ຈັກຄວາມກວ່ານັ້ນຢູ່. ໄດ້ສັ່ງສົມພວກເຮົາ ເຮົາບໍ່ຮູ້ດອກວ່າເຮົາມີແບບໃດບໍ່ແບບໃດນະ ວ່າເຮົາໄດ້ເຮັດໄວ້ໃນຊາດທີ່ແລ້ວບໍ່. ແຕ່ວ່າເວລາໃດຖ້າມັນເປັນທຸກເປັນຍາກມາ ເຂົ້າຫາທຳຕົວະ ເຝົ້າຫາທຳ ປະຕິບັດທຳ ສະແຫວງຫາຫົນທາງພົ້ນແຫ່ງຕົນເອງຕົວະ. ນັ້ນແຫຼະ ວ່າການບວດເປັນຂອງເຮັດໄດ້ຍາກຢູ່ ບວດເຂົ້າມາແລ້ວຊິຖືກໝ່ອງປະຕິບັດຫຼືບໍ່ປະຕິບັດອີກ ກໍຍາກເຂົ້າໄປອີກເດ້ເນາະ. ນັ້ນແຫຼະ ຄືຄາລະວາດເວົ້າເລື່ອງອະລະຫັນ ໂອ້ຍ ຢ່າເວົ້າເຖາະ ມັນເກີນຄວາມຈິງທີ່ຕົວເອງເປັນຢູ່ນັ້ນນະ ຮ້ອຍທັງລ້ານເທົ່ານັ້ນ ຢ່າເວົ້າເຖາະ. ກໍເວົ້າ ກໍສະແດງໄປຕາມອັນ ຕາມສົມຄວນແກ່ຖານະ ໜຶ່ງ ຖານະໝາຍເຖິງຖານະທີ່ຕົວເອງຈຶ່ງເປັນຄາລະວາດຢູ່ ແມ່ນບໍ່ລະ? ສົມຄວນແກ່ຖານະ ສົມຄວນແກ່ເຫດທີ່ຕົວເອງເປັນຢູ່ນັ້ນແຫຼະ. ເວົ້າເລື່ອງຊານ ເວົ້າສະມາບັດໄດ້ຢູ່ດອກ ແຕ່ວ່າຢ່າເວົ້າເຖິງແມ້ກະທັ່ງພະອະລະຫັນ ວ່າແຕ່ຂອງເປັນຫັ້ນນາ ເຂົ້າໃຈບໍ່? ສອນໄດ້ ສະແດງໄດ້ ຄາລະວາດກໍສະແດງທຳໄດ້ ສອນໄດ້. ຖ້າຊິປຽບທຽບໃນສະໄໝ ຄືອັນຈິດຕະຄະຫະບໍດີນັ້ນນະ ລາວເປັນພະອະນາຄາມີພຸ້ນເດ້ລະ ແມ່ນບໍ່ລະ? ນາງຂຸດສຸດຕະລາ ຍິງຫຼັງຄ່ອມ ລາວກໍບັນລຸທຳຄືກັນເດ້ລະ. ແຕ່ວ່າລາວກໍບໍ່ໄດ້ເລີຍເຖີດໃນຄວາມຮູ້ຂອງລາວເດ້ ບໍ່ໄດ້ເລີຍເຖີດໃນຄວາມຮູ້ນາ ຄວາມຮູ້ຕາມຄວາມເປັນຈິງແໝ. ລາວຮູ້ໂດຍສະກິທາຄາອະນາຄາ ລາວກໍເວົ້າໄປຕາມສະກິທາຄາອະນາຄາຫັ້ນແຫຼະ. ແຕ່ວ່າຄົນຊຸມື້ນີ້ເວົ້າທະລຸພະໄປເລີຍ ເວົ້າທະລຸໄປເລີຍ ຈັກແມ່ນອີ່ຫຍັງ. ຖ້າບັນລຸອະລະຫັນຈິງໆ ມັນຕາຍເດ້ນະ ອັນນີ້ເຮົາເປັນທີ່ແນ່ໃຈພ້ອມ. ຄາລະວາດບັນລຸອະລະຫັນ ຖ້າບໍ່ມີອຸປະນິໄສບວດ ກໍຕ້ອງຕາຍ ຈັກບໍ່ລະ? ມັນຜູ້ອື່ນຊິຢູ່ໃກ້ຢູ່ກັນ ມັນບາບ ມັນບໍ່ແມ່ນໂຫດຮ້າຍອີ່ຫຍັງດອກ. ຄວາມເປັນອະລະຫັນບໍ່ໄດ້ໂຫດຮ້າຍດອກ ແມ່ນບໍ່? ແຕ່ວ່າຜູ້ອື່ນມັນກໍຂຶ້ນຢູ່ກັບກຳເຈົ້າຂອງນຳ ອັນໜຶ່ງ ແຫຼະ ກຳ ບໍ່ມີອຸປະນິໄສໜຶ່ງ ແມ່ນບໍ່ລະ? ຫຼືມີເຄື່ອງມາຕັດລອນອອກ ອຸປະຄາດກຳ ນັ້ນກຳມັນຕັດລອນອອກ ເຮັດໃຫ້ບໍ່ໄດ້ບວດ. ອາດຈະມີການໄປຫ້າມຜູ້ອື່ນບໍ່ໃຫ້ບວດ ຫຼືທຳບຸກຄົນຜູ້ມີສັດທາໃນການບວດໃຫ້ເລີກຈາກການບວດ ໃຫ້ສຶກຫັ້ນນາ ຈັ່ງຊີ້ກໍມີ. ແຕ່ວ່າບາດເຖິງເຈົ້າຂອງແລ້ວ ແຕ່ວ່າເລີຍບໍ່ມີອຸປະນິໄສ ບໍ່ບວດກໍຊ່າງຕົວະ ຖ້າມັນບັນລຸແລ້ວແໝເນາະ. ແຕ່ວ່າທີ່ເວົ້າວາບໆຢູ່ວ່າເຈົ້າຂອງບັນລຸນິບພານໄດ້ນັ້ນນາ ມັນບໍ່ມີທາງເລີຍ. ບໍ່ມີທາງ. ເປັນຄວາມເຫັນສ່ວນຕົວເຮົາກໍໄດ້ວ່າ ເຮົາໝັ້ນໃຈ 100 ລ້ານເປີເຊັນ ຄາລະວາດບັນລຸອະລະຫັນຕາຍມື້ນັ້ນ ນັ້ນແຫຼະ. ອັນນີ້ວ່າໃຫ້ເຕັມທີ່ເລີຍກໍໄດ້ເນາະ. ຂຶ້ນເຂົາຂຶ້ນປ່າຂຶ້ນດົງລອງເບິ່ງຕົວະ ໄປນັ່ງຢູ່ນຳປ່ານຳພູນຳຜາ ໄປເບິ່ງດູ ມັນຊິວ່າຢູ່ບໍ່ເນາະ? ມັນຊິວ່າຕົວເອງ ວ່າໄດ້ວ່າຫ່ວງບ້ານບໍ່ ຫ່ວງເຮືອນບໍ່? ໂອ້ຍ ຢ່າເພິ່ງວ່າເລີຍ ແຕ່ຄິດຊິໄປກໍບໍ່ຢາກໄປຢູ່ເນາະ ຈັ່ງຊີ້. ຊັ້ນລະ ຍັງບອກໝູ່ພະພິກສຸເຮົາ ເອົາເຕັມທີ່ໂລດນະ. ທຸກທີ່ສຸດ ໃຫ້ມັນສຸດທຸກ ຢາກບອກໃຫ້ມັນເຫັນທຸກ ເຫັນທຳ ເຫັນຄວາມຈິງໃນຕົນເອງນັ້ນແຫຼະ ໃຫ້ມັນສຸດໄປເລີຍ ເຮັດໃຫ້ມັນທຸກທີ່ສຸດ ໃຫ້ມັນສຸດທຸກ ຄືມັນໂສຕາຍ ມັນກ້າເປັນກ້າຕາຍ ຮູ້ຈັກບໍ່? ຄືມັນຖິ້ມ ມັນຕ້ອງເລີຍຄວາມຕາຍ ຄວາມເຈັບ ຄວາມປວດ ຄວາມກ້າ ຄວາມກົວຕ່າງໆ ໃຫ້ມັນເລີຍໄປເລີຍແໝ. ເອົາ ຊາດນີ້ກໍມຶງ ໃຫ້ມຶງໄດ້ນະ ແມ່ນບໍ່ລະ? ຕັ້ງໄວ້ ເຮັດໄປໃນປັດຈຸບັນນັ້ນແຫຼະ. ແລ້ວຈັ່ງຊັ້ນ ກໍຊິມາທ່ຽວວຽນວ່າຍອີ່ຫຍັງຢູ່ນີ້ ມັນກໍເຫັນບໍ່ແຮງດອກ ຄຳສອນ ສະສົມ ພວກນີ້ກໍສະສົມໄປ. ພວກແມ່ຊີນັ້ນບັນລຸໄດ້ຢູ່ດອກ ເຂົາຖືເນກຂະມະມາແຕ່ສິນແປດແລ້ວ ເຂົ້າໃຈບໍ່ລະ? ຂໍ້ສາມມັນມີຫຍັງຊັ້ນ? ຂົ່ມລາຄະບໍ່ແມ່ນເບາະ? ແມ່ນບໍ່? ຈັ່ງຊັ້ນຕົວະ ຂໍ້ສາມຂອງສິນແປດ ເພິ່ນກໍບວດຢູ່ແລ້ວ ພວກຖືສິນແປດນັ້ນນະ ມັນກໍບວດຢູ່ແລ້ວ ບໍ່ຫາແຕ່ມາອັນນັ້ນດອກ ບໍ່ຫາແຕ່ສິນ 10 ດອກ ພະກໍບວດສິນ 10 ໜຶ່ງເດ້. ຮູ້ຈັກບໍ່? ພະກໍບວດສິນ 10 ໜຶ່ງເດ້. ຢ່າມາອ້າງວ່າອັນສິນຫຼາຍເຖາະ ສິນຫຼາຍກໍບາບຫຼາຍແລ້ວ ຮູ້ຈັກບໍ່? ນອກນັ້ນກໍເປັນຂໍ້ວັດປະຕິບັດ ເພິ່ນເລີຍເອີ້ນ ນີ້ໄປກໍເປັນສິນຢ່າງໜຶ່ງຂອງເທີ. ນີ້ກໍເປັນຄວາມໝັ້ນຄົງ ຫຼື ແຂງແກຮ່ງ ດຸດດັ່ງຫີນຢ່າງໜຶ່ງຂອງເທີ ໝາຍເຖິງຂໍ້ວັດປະຕິບັດ. ສິນແປວ່າຫີນ ສິລາກໍແປວ່າຫີນ. ຕະກີ້ທຽບວ່າຄວາມແຂງຄວາມແກ່ງ ຕະກີ້ຄົນເຫັນໄດ້ກໍຄືກ້ອນຫີນ ແມ່ນບໍ່ລະ? ເລີຍເອີ້ນສິນ ໃຫ້ມີຄວາມໜັກແໜ້ນດຸດດັ່ງຫີນ. ຂໍ້ປະຕິບັດອັນນີ້ຫັ້ນນາ ເພິ່ນບໍ່ໄດ້ບັນຍັດວ່າຫ້າມເດ້ ເພິ່ນບອກ ເຂົ້າໃຈບໍ່ນີ້? ເພິ່ນບອກນີ້ ໂທດຂອງການທຳຜິດສິນ ໂທດຂອງການຂ້າສັດ ລັກຊັບ ປະພຶດຜິດໃນກາມ ໂກຫົກ ໂທດຂອງການດື່ມສຸລາເມໄລ ນີ້ຄຸນຂອງການໄມ່ຂ້າສັດ ໄມ່ບຽດບຽນ ນີ້ເຫັນບໍ່? ນີ້ຄືຄຸນ ນີ້ຄືໂທດ ບໍ່ໄດ້ແມ່ນຫ້າມ ເພິ່ນບອກ ນັ້ນແຫຼະ ຈັ່ງຊັ້ນແຫຼ້ວ ກໍໃຫ້ຄ່ອຍໆເຮັດໄປນັ້ນແຫຼະ ວ່າຊິເອົາເດັດຂາດເລີຍກໍບຶດເຂົ້າມາໂລດ. ຄວາມຈິງເຈົ້າຂອງໂກຫົກຕົວເອງບໍ່ໄດ້ດອກ ມັນຊິເວົ້າກັບຜູ້ອື່ນແນວໃດກໍຊ່າງ ຄືເກົ່າແຫຼະ ຕົວະເຈົ້າຂອງຕົວະບໍ່ໄດ້. ຈັ່ງວ່າໃຫ້ພວກເຮົາຝຶກຫັດ ຫຼື ສະສົມ ຫຼື ສັ່ງສົມໄປນັ້ນເອງ. ຄົນທີ່ເຄີຍ ສົມມຸດວ່າເຄີຍບວດຕອນ 60 ມັນບໍ່ພົ້ນ 50 ຫຍັບລົງມາເດ້ ຊາດໜ້າ ເຂົ້າໃຈບໍ່ນີ້? ເວົ້າປຽບທຽບ ໄດ້ບວດ 50 ຫຍັບມາບວດ 40 ເດ້ບັດນີ້ ຫຍັບມາບວດ 30 ນີ້ ໄຫຼມາເລື້ອຍໆເດ້ບັດນີ້ ເປັນຈັ່ງຊັ້ນ ຄືຫົນທາງມັນສັ້ນເຂົ້າ ຫັ້ນແຫຼະບັດນີ້ ຫົນທາງມັນສັ້ນເຂົ້າ ສັ້ນເຂົ້າ ບໍ່ປຽບທຽບຊື່ດອກ ແຕ່ວ່າທຸກຄົນຖ້າເຮັດໄດ້ຈິງ ຊາດນີ້ໄດ້ທັງນັ້ນນະ ໝ່ອງມັນງ່າຍມີຢູ່ແລ້ວແໝ ຢູ່ກັບລົມແໝ ເນາະ ບໍ່ຕ້ອງໄປຢາກຮູ້ຢາກເຫັນນັ້ນນີ້ດອກ ຢູ່ກັບລົມ ເຝົ້າລະວັງຄວາມຄິດເຈົ້າຂອງ ກໍເລີຍເອົາຄວາມຮູ້ສຶກມາໄວ້ກັບລົມ ຖ້າລົມຫາຍ ສະແດງວ່າຄວາມຄິດໄປໝ່ອງໃໝ່ ແມ່ນບໍ່ຊັ້ນ? ອັນນີ້ມັນຄິດ ມັນເຝົ້າ ມັນຈໍ່ຢູ່ໃນລົມຫາຍໃຈ ຍ່າງກໍເຫັນເຈົ້າຂອງ ກໍເຫັນລົມຫາຍໃຈຢູ່ໃນນີ້ແຫຼະ ຢືນກໍເຫັນ ເດີນນັ່ງກໍເຫັນ ນອນກໍເຫັນ ເອົາໄປມາ ຖ້າມັນຊິນແລ້ວ ທຸກກິລິຍາອາການໄດ້ເບິດ ແມ້ກະທັ່ງຄຸຍກັນກັບໝູ່ກໍໄດ້ ມັນກໍເຫັນໄດ້ ຖ້າມັນເລີຍຂຶ້ນໄປຫັ້ນອີກ ບໍ່ຈຳເປັນຕ້ອງເຮັດຫຍັງກໍໄດ້ນາ ຢ່າເພິ່ງເອົາໝ່ອງຫັ້ນ ຮູ້ຈັກບໍ່? ຢ່າເພິ່ງເອົາໝ່ອງຫັ້ນ ເອົາໝ່ອງຢູ່ກັບລົມມັນ ແລ້ວຈົນມັນຊິເປັນເອົາເອງດອກ ເລີຍຕົວນັ້ນໄປອີກ ມັນຊິເປັນເອົາເອງ ນັ້ນແຫຼະ ສຳລັບຄົນທີ່ ຫຼາຍຢ່າງດອກ ຊິເວົ້າທຽບນັ້ນທຽບນີ້ນະ ສຳລັບຄົນດູແລຮັກສາຄົນປ່ວຍ ກໍໃຫ້ຟັງທຳ ໃຫ້ຈັບລົມ ຟັງທຳໄປພ້ອມ ຜູ້ໃດມີພໍ່ແມ່ປ່ວຍ ຫຼື ຍາດປ່ວຍ ຫຼື ໃຜກໍຕາມ ເຂົາເຈົ້າຊິມັກ ຫຼື ບໍ່ມັກກໍຊ່າງ ພໍໃຈບໍ່ພໍໃຈກໍຕາມ ກໍຍັດຢຽດໄປສາກ່ອນເນາະ ເວລາມັນຈົນຕອກຈົນມຸມມາຈິງໆນະ ມັນບໍ່ມີຜູ້ໃດຖອດຄວາມຮູ້ສຶກເຈັບປວດຮ້ອນໜາວໃຫ້ເຈົ້າຂອງໄດ້ເດ້ ມັນຄືກະດູກຊິແຕກອອກນີ້ເດ້ ບໍ່ທຳມະດາເດ້ ເປັນຄືກະດູກຊິແຕກອອກ ຄືກັບມີອັນໃດອັນໜຶ່ງດຶງເນື້ອອອກຈາກກະດູກ ຫຼື ແຫວກເຮົາອອກພຸ້ນເດ້ ບາດຊິຕາຍຄັກໆກັນ ນີ້ຂະໜາດເຮົາຝຶກມາພໍແຮງກໍຍັງເປັນທຳມະດາບໍ່ ໂອ້ຍ ມັນຍັງຂີ້ໝາຢູ່ ວ່າແຕ່ຂອງເກັ່ງ ຈັ່ງຊັ້ນລະ ຕາຍສີ່ ຮູ້ຈັກວ່າ ວ່າຊັ້ນຊິເວົ້າໄດ້ບໍ່? ໂອ້ຍ ຂະໜາດມັນຍັງໄຫຼໄປນຳຄວາມເຈັບປວດຢູ່ ຈັ່ງຊັ້ນແລ້ວ ແຕ່ກີ້ ໂອ້ຍ ອັນປະເພດວ່າ ໄປທ່ຽວຫັ້ນທ່ຽວນີ້ ສະຫວັນນະລົກ ຫຼື ພົບພູມ ຫຼື ປ່າຫິມະພານນັ້ນນະ ເບິດນັ້ນແຫຼະ ພູເຂົາຄັນນະມາດເປັນແບບໃດ ອິດສິຄະລິເປັນແບບໃດ ຍຸຄັນທອນເປັນແບບໃດ ພວກນີ້ເປັນແບບໃດ ອັນນີ້ຮູ້ຈັກເບິດນັ້ນແຫຼະ ນັ້ນແຫຼະ ປະໝາດ ເຫັນບໍ່ນັ້ນ ມັນກໍຄົນໂລດແລ່ນໄປໃນໂລກໜ້ອຍໜຶ່ງເດ້ ນັ້ນແຫຼະ ນັ້ນກໍປະໝາດ ໂລດແລ່ນໄປນອກໂລກຄືກັນ ຕົວນັ້ນກໍເລີຍ ບາດຊິຕາຍມາເຫັນວ່າມັນຊິສົນບັງຫັ້ນບໍ່ ພຸ້ນ ພາບໄສ້ເດືອນຂຶ້ນມາ ພາບປາຂຶ້ນມາ ພາບນັ້ນພາບນີ້ຂຶ້ນມາ ໄຫຼໄປນຳຕົວພາບນັ້ນແຫຼະ ຢາກບໍ່ລະ ແລ້ວ ຈັ່ງຊັ້ນແລ້ວ ຈັ່ງວ່າໃຫ້ພະຍາຍາມຢູ່ກັບລົມ ຄົນດູແລຮັກສາຄົນປ່ວຍເດີ ໃຫ້ຟັງທຳໄປເລື້ອຍໆ ອານິສົງການຟັງທຳ ແລ້ວກໍຈັບລົມຫາຍໃຈໄປພ້ອມ ບໍ່ແມ່ນທຳມະດາເດ້ ຄົນບໍ່ຮູ້ເລື່ອງຫຍັງເລີຍກໍຊ່າງ ບາງຄົນໄດ້ອະລະຫັນເລີຍກໍມີເດ້ ເວົ້າຕາມຕຳລາກັບພະພັກຄຸເດ້ ປ່ວຍເປັນໂລກຝີ ຕຸ່ມບັກໃຫຍ່ຕົວະ ປ່ວຍຢູ່ຫັ້ນ ພຸດທະເຈົ້າສະແດງທຳໃຫ້ຟັງແລ້ວ ມັນກໍສະຫຼຸບລົງໂດຍອານາປານະສະຕິ ຫຼັງຈາກເມື່ອໄດ້ຟັງທຳແລ້ວ ກັບໄປສູ່ວັດເຊຕະວັນ ອີກໄມ່ນານກໍສິ້ນຊີວິດຕາຍ ພະອານົນກໍຖາມວ່າໄປໃສ? ນິບພານແລ້ວ ພັກຄຸນັ້ນເຂົ້າສູ່ນິບພານແລ້ວ ແນ່ ຈັ່ງຊັ້ນແລ້ວ ພະປ່ວຍບໍ່ມີຜູ້ໃດດູແລເນາະ ພະປ່ວຍບໍ່ມີໃຜດູແລ ເຂົາລັງກຽດ ເພາະວ່າລາວເປັນໂລກເລີມ ຮູ້ຈັກເລີມບໍ່ເນາະ ບາດນີ້ເນາະ ເປັນຕຸ່ມຂຶ້ນມາແລ້ວແຕກ ແລ້ວກໍເປັນໜອງ ນ້ຳເຫຼືອງໄຫຼນຳ ຕາມແຂ້ງຕາມຂາ ຕາມຮ່າງກາຍນະ ເປັນໂລກເລີມ ບໍ່ຜູ້ໃດຈະເຂົ້າໃກ້ກໍລັງກຽດ ພຸດທະເຈົ້າກໍເລີຍເອົາຜ້າໄປເຊັດ ເອົາຜ້າຊຸບນ້ຳເຊັດ ກໍເກີດຄວາມເຢັນ ອີກຢ່າງໜຶ່ງກໍຄືມີຄວາມລະລຶກນຶກເຖິງພຸດທະຄຸນ ໝາຍເຖິງຄຸນຂອງພຸດທະເຈົ້າ ບໍ່ໄດ້ສວດຫຍັງເດ້ ຮູ້ຈັກບໍ່? ເດ້ ພຸດທະເຈົ້ານີ້ ເພິ່ນແບບວ່າຍິ່ງໃຫຍ່ສຸດຢູ່ແລ້ວເນາະ ປາດໂທ້ ເພິ່ນຄືລົດໂຕລົງມາເຊັດຕົນເຊັດໂຕໃຫ້ກູນະ ຄວາມໝາຍເຂົານັ້ນ ຮູ້ຈັກບໍ່ລະ? ຄວາມໝາຍພະພັກຄຸນັ້ນ ໄດ້ເກີດຄວາມປື້ມປີຕິຢ່າງໃຫຍ່ ໝາຍເຖິງພະຜູ້ໃຫຍ່ ຜູ້ສູງສຸດຂອງໂລກແລ້ວລະ ມາເຊັດຕົນເຊັດໂຕໃຫ້ ຈິດໃຈມັນກໍຄາຍລົງເດ້ ມັນເກີດຄວາມອີ່ມເອີບເນາະ. ເພິ່ນກໍເວົ້າໄປນຳເດ້ ເພິ່ນບໍ່ໄດ້ເຊັດຊື່ໆດອກ ເພິ່ນກໍເວົ້າສະແດງທຳນັ້ນແຫຼະ ສະແດງໄປນຳເລື້ອຍໆ. ບັດນີ້ເພິ່ນກໍບອກເຄື່ອງຢູ່ ຢູ່ກັບລົມເດີ ນີ້ ບັດສຸດທ້າຍ ບັດຊິໄປ ກັບໄປເຖິງວັດເຊຕະວັນ ອີກໄມ່ນານກໍເສຍຊີວິດ. ພະອານົນຖາມວ່າໄປໃສ? ນິບພານແລ້ວ ວ່ານະ. ນີ້ ນັ້ນແຫຼະ ໂອ້ຍ ຫຼາຍອົງຢູ່ເດ້ລະ ມັນມາທຳນັ້ນເດ້ລະ ແຕ່ຊິເວົ້າ ແລ້ວກະສັນຕະຕິອາມາດ ກໍເພາະວ່າຟັງທຳນັ້ນເດ້ລະ ເປັນອະລະຫັນ ນັ່ງຂ້າຄົນ ນັ້ນຄາລະວາດບັນລຸທຳລະ ອັນນັ້ນ ຄາລະວາດບັນລຸນິບພານລະ ຕາຍມື້ນັ້ນ. ຈັ່ງຊັ້ນລະ ຈິດຕະຄະຣະຫະບໍດີເສດຖີ ອັນນີ້ ລາວເປັນພະອະນາຄາ ບັດລາວຕາຍກໍລາວໄປອະລະຫັນໝົດເດ້ລະ ເຂົ້າໃຈບໍ່ລະ? ຈັ່ງຊັ້ນແຫຼະ ເຂົາບໍ່ຢູ່ແຄ່ນີ້ດອກ ແຕ່ເຮົາເອົາຕຳລາມາເວົ້າແດ່. ບໍ່ແມ່ນວ່າຊິຄ້າງຢູ່ຫັ້ນ ຮູ້ຈັກບໍ່? ໄປເບິດນັ້ນແຫຼະ ບໍ່ແມ່ນວ່າຊິໄປຄ້າງຢູ່ແບບນັ້ນ. ຫຼືພວກນາງໂສເພນີໝູ່ນັ້ນນະ ເຫັນບໍ່ລະ? ນາງອຳພະປາລີຈັ່ງຊີ້ ຫຼືວ່າບັນລຸອະລະຫັນພຸ້ນ ບາດຊິຕາຍ ນັ້ນແຫຼະ ນາງສິລິມາໝູ່ນັ້ນໄປເບິດນັ້ນແຫຼະ. ນຳຕຳລາຂຽນໄວ້ຈັ່ງຊັ້ນ ກໍເວົ້າໄປຕາມນັ້ນແຫຼະ ຈັ່ງບໍ່ຖຽງກັນ. ປານນັ້ນກໍມີຜູ້ຖຽງຄືເກົ່າແຫຼະ. ເກັ່ງໆ ພວກນອນຢູ່ໃນເຮືອນເນາະ ພວກນອນໃນຫ້ອງແອ ພວກຍຸງເຂົ້າມຸ້ງກໍບໍ່ໄດ້ນີ້ ເກັ່ງໆ ນີ້ພາສາອັງກິດເອົາ. ແນ່ຈິງກໍມາບວດນີ້ເນາະ. ມັນຊິແນ່ສ່ຳໃດ? ບໍ່ຕ້ອງບັນລຸຫຍັງດອກ ມາບວດນີ້. ຍາກຄືຫຍັງນີ້ເດ້ນີ້ ປານລາກງົວລາກຄວາຍເຂົ້າໂຮງຂ້າສັດ. ໂອ້ຍ ກໍຄິດເບິ່ງເດ້ເນາະ ຄົນ 7,000 ກວ່າລ້ານຄົນ ບວດພໍ 2 ລ້ານບໍ່ ດຽວນີ້ໃນໂລກນີ້. ຄືຢ່າຕົວະເຈົ້າຂອງ ໃຜກໍດີ ໃຫ້ຍອມຮັບຕາມຄວາມເປັນຈິງ ບໍ່ຊັ້ນພວກເຈົ້າຊິບໍ່ໄດ້ຄວາມຈິງ ພວກເຈົ້າຊິໄດ້ແຕ່ຄວາມຈຳ ກັບໄດ້ຄວາມເຫັນເປັນໃຫຍ່. ທິດຖຸປາທານ ສີລະພັດຕຸປາທານ ທິດຖຸກໍວ່າຍຶດໝັ້ນຄວາມຄິດເຫັນເຈົ້າຂອງເປັນໃຫຍ່ ຈາກສິ່ງທີ່ໄດ້ຍິນໄດ້ຟັງ ໄດ້ຮູ້ໄດ້ເຫັນ ໄດ້ເປັນມາພ້ອມເດ້. ແຕ່ວ່ານີ້ຈັ່ງໄປກາມຸປາທານ ຕາມຄວາມເພິ່ງພໍໃຈຂອງເຈົ້າຂອງເອງ ອັດຕະວັດຖຸປາທານ ສະແດງຄວາມເປັນອັດຕາໂຕຕົນຂອງເຈົ້າຂອງອອກມາ ແມ່ນບໍ່ລະ? ນັ້ນແຫຼະ ນັ້ນແຫຼະ ມັນຖືກຖິ້ມຄວາມອຸປາທານນີ້ອອກບໍ່ເປັນ ມັນກໍເລີຍຍຶດຂັນຫ້າຄືເກົ່າຕົວະ ເບິ່ງຊັ້ນຕົວະ. ແລ້ວກໍຈະຕົວະເຈົ້າຂອງ ໄດ້ຈິງໆ ມັນບໍ່ຫ່ວງຫຍັງດອກ. ແລ້ວມັນກໍບໍ່ຖຽງ ມັນບໍ່ເອົາອັດຕາຕົວຕົນມາຖຽງດອກ. ມັນກໍມີຄົນຖຽງເຮົາໃນຫັ້ນແຫຼະ. ຜູ້ໃດຈັກຮູ້ອະນັດຕາໄດ້ ເພິ່ນວ່າ ເພິ່ນຖາມ. ຄົນທີ່ເຖິງອະນັດຕາກໍຮູ້ອະນັດຕາ ແຕ່ຄົນທີ່ບອກວ່າຮູ້ອະນັດຕາ ຄືຄົນທີ່ມີອັດຕາ. ເຂົ້າໃຈວ່າຈັ່ງຊີ້. ມັນຊິເອົາຫຍັງໄປຮູ້ ນອກຈາກຜູ້ໄປເຖິງໝ່ອງຈຸດດຽວກັນຈັ່ງວ່າໄດ້. ມາຖຽງວ່າຕ້ອງຫຍັງນັ້ນ ອະທິບາຍອະນັດຕາ ມັນຊິຖຽງຫາແມ່ມັນບໍ? ມັນບໍ່ມີແນວອະທິບາຍ ມັນເບິດແລ້ວເນາະ. ມັນວ່າງຈາກຄວາມເປັນຕົວຕົນແລ້ວເດ້ ອະນັດຕາ. ຈັ່ງຊັ້ນແລ້ວ ວ່າງຈາກຄວາມເປັນຕົວຕົນແລ້ວ ມີແຕ່ຄົນມີຕົວຕົນມາອະທິບາຍເນາະ. ອະນັດຕາ ສຸນຍະຕາ ໝູ່ນີ້ມັນວ່າງໄປເບິດແລ້ວ. ມັນກໍໄດ້ເທົ່າສ່ຳນີ້ ແຕ່ມັນບໍ່ໄດ້ໄປເອົາມາອີກເດ້. ນີ້ແຄ່ຄຳສົມມຸດນີ້ກໍບໍ່ແມ່ນອີກ ບໍ່ຖືກອີກ ມັນທຳມະດາບໍ? ຖ້າບໍ່ເວົ້າແນວຈັ່ງຊີ້ ມັນກໍຊິເຂົ້າໃຈໄດ້ບໍ? ມາບວດແຕ່ກ່ອນບັກຫຼ້າ ມາເບິ່ງ ມາເບິ່ງສາກ່ອນ ຊິໄດ້ສ່ຳໃດ. ນັ້ນແຫຼະ ສຳລັບອັນຄົນທີ່ຖາມການດູແລຄົນປ່ວຍເດີ ເປີດທຳມະໃຫ້ຟັງ ຝຶກການຈັບຈຸດອຸນາລົມ ຫຼື ຮູ້ລົມຫາຍໃຈເຂົ້າອອກໃຫ້ໄດ້. ອານິສົງກໍເວົ້າຢູ່ເລື້ອຍໆນັ້ນແຫຼະ ຝຶກກັນຢູ່ຫັ້ນ. ເຮັດຈັ່ງໃດສິ່ງທີ່ເຮົາໜີບໍ່ພົ້ນກໍຕາຍ ບໍ່ມີທາງ ບໍ່ມີທາງພົ້ນຈັກຄົນ ຕາຍຄືເກົ່າ ນັ້ນແຫຼະ. ເວລາມັນເຈັບມັນປວດແທ້ໆນະ ມັນບໍ່ມີຜູ້ໃດຊ່ອຍເຮົາໄດ້ເດ້ ໃນຄວາມຮູ້ສຶກ ຮ້ອນເຂົ້າໄປໃນກະດູກນີ້ທຳມະດາບໍ່? ຄືມັນຊິແຕກອອກນີ້ ເອົ້າ ຖ້າບໍ່ໄດ້ຈັບເກັບ ຫຼືເອົານັ້ນນີ້ມາເຮັດໃຫ້ເຮົາຫາຍຈາກຄວາມຮູ້ສຶກນັ້ນໄດ້ ຈັ່ງຊັ້ນລະ ກໍຕ້ອງຝຶກຢູ່ກັບລົມນັ້ນແຫຼະ. ອານິສົງມັນມີຕັ້ງມາກມາຍ ແມ່ນບໍ່ໄດ້ຕອນນີ້ ມັນກໍໄປຕໍ່ຂ້າງບົນໄດ້ເດ້ ຕໍ່ຂ້າງບົນໄດ້. ການຟັງທຳມື້ນີ້ ຢ່າຄິດວ່າມັນມີອານິສົງໜ້ອຍເດ້. ການຟັງ ຮຽກວ່າສຸຕະມະຍະປັນຍາ ຊົງຈຳ ແລະການທ່ອງສາທະຍາຍ ຮຽກວ່າການຈຳ ທ່ອງສາທະຍາຍ ຮູ້ແຈ້ງໃນຄວາມໝາຍເປັນຢ່າງດີ ຄືເຂົ້າໃຈໃນຄວາມໝາຍ ແຕ່ວ່າຍັງເຮັດບໍ່ໄດ້ ແຕ່ວ່າກໍບໍ່ແມ່ນວ່າຊິສູນຫາຍເດ້. ບາດເຈົ້າຂອງຊິຕາຍແທ້ໆ ໃຄ່ຄວນໄປໃນບົດທີ່ເຈົ້າຂອງຈຳໄດ້ເດ້. ບັນລຸກໍມີ ຕໍ່ຂ້າງບົນກໍມີ ຈັກວ່າລະ. ລ້ວນແລ້ວແຕ່ເຮັດໃຫ້ເຈົ້າຂອງພົ້ນຈາກຄວາມເຈັບ ຄວາມປວດ ຄວາມປ່ວຍໄວ້ເດ້ນັ້ນນະເນາະ. ມັນຊິບໍ່ໄປໄດ້ດີກັບຜູ້ອື່ນດອກ ກໍໄດ້ດີກັບເຈົ້າຂອງນັ້ນແຫຼະນະ. ນັ້ນແຫຼະ ຄົນທີ່ມີທຳມະ ຄົນທີ່ຟັງທຳມະນີ້ ຊີວິດບໍ່ຈົນຕອກ ມີທາງອອກສະເໝີ. ມີທາງອອກຕະຫຼອດກໍແລ້ວກັນນາ. ຄົນທີ່ບໍ່ມີນີ້ ຄືເຂົາຖາມ ເຂົາພາກັນເຮັດຫຍັງຫັ້ນ ມັນບໍ່ຮູ້ຈັກວ່າອັນຫົ່ມຜ້ານີ້ ທາງໂລກເຂົາເອີ້ນພະເດ້ເນາະ ບໍ່ຮູ້ຈັກ. ອັນໃສ່ບາດນີ້ແມ່ນຫຍັງນໍ ຄືເປັນຈັ່ງຊັ້ນນໍ ຮຽກວ່າສັດປະຫຼາດ. ມັນມາຈາກໃຕ້ດິນ ຫຼືແນວໃດນະເນາະ. ປາດໂທ້ ຄືງຶດຄັກແທ້. ນັ້ນແຫຼະ ສັດປະຫຼາດ. ເອີຍ ຄົນພະເຂົາໃສ່ບາດຢູ່ວ່າເຂົາເຮັດຫຍັງມື້ໜຶ່ງ. ຈັກຊິມຶງງຶດບໍ່ ຖ້າມີຄົນຖາມມຶງຈັ່ງຊີ້. ເບິ່ງພະເປັນຮ້ອຍ ຄົນໃສ່ບາດເປັນພັນເນາະ ເຂົາເຮັດຫຍັງຫັ້ນນະ ມຶງຊິຕອບເຂົາວ່າຈັ່ງໃດ? ກູກໍບໍ່ຕອບເດ້ ກູງຶດ. ໂອ້ຍ ແນວນີ້ກໍເກີດມານຳຄົນເນາະ ອັນນາ ໜ້າຊິເປັນສັງເສດຊະ ແລ້ວກໍບໍ່ໃຫ້ຂຶ້ນເທິງໂລກອີກ ຢູ່ໃຕ້ທະເລພຸ້ນນະເນາະ ໃຕ້ທະເລລົງໄປອີກນະ ມຸດຢູ່ໃນດິນຂອງດິນທະເລນະ ຢູ່ໃນຕົມເລຊະ ພວກນີ້ ນັ້ນລະ. ໂອ້ຍ ກູກໍບໍ່ມີແນວຊິຕອບແລ້ວນະ ເຂົາເຮັດຫຍັງພະນະ. ໂອ້ຍ ອຸກອັ່ງຄັກຢູ່ດອກ ຂ້າຄິດຫາຄຳຕອບຍາກ. ຕັດສິນໃຈໄປບອກເຂົາເດີ ພີ່ນ້ອງເຈົ້າ ພີ່ນ້ອງເຈົ້າເນາະ. ອັນເຮັດຈັ່ງຊີ້ ເປັນຈັ່ງຊີ້ ໃສ່ຜູ້ອັນມີຄົມຜ້າເຫຼືອງໆ ຫົວໂລ້ນໆ ມີບາດ ແລ້ວກໍເຂົາຈັບເຂົ້າໃສ່ຈັ່ງຊີ້ ເຂົາເອີ້ນວ່າໃສ່ບາດ. ເຈົ້າໄປບອກເຂົາເດີ ອັນນີ້ເຂົາເອີ້ນວ່າໃສ່ບາດ. ເຂົາເຈົ້າຕັກບາດເທໂວຕົວະ ມັນບໍ່ຮູ້ຈັກດອກຕັກບາດເທໂວເນາະ. ນັ້ນແຫຼະ ນັ້ນກໍທຳມະສັ່ງສົມເອົາ. ມັນຊິຮອດໃສວະ ອາຍຸ 40-50 ປີ ມັນມາຖາມແນວຈັ່ງຊີ້ຢູ່ເນາະ ຈັກຊິ ມັນຊິເລີ່ມຕົ້ນຍາມໃດວະ? ນັ້ນແຫຼະ ຄຳຖາມສຳລັບຄົນຖາມ ອັນກ່ຽວກັບຄົນປ່ວຍ ດູແລຄົນປ່ວຍນະ. ກໍອັນນີ້ແຫຼະ ໃຫ້ເຂົາເຈົ້າຝຶກຢູ່ກັບລົມ ເປີດຟັງທຳກໍໄດ້ ຫຼືທ່ອງ ຖ້າຊິເລືອກທ່ອງ ທ່ອງບົດໃດບົດໃດກໍ ມັນກໍໄດ້ທັງນັ້ນແຫຼະ ເກີດຄວາມສະຫງົບໄດ້ທັງເບິດນັ້ນແຫຼະ ຄັນຖ້າວ່າທ່ອງ. ສ່ວນການຟັງກໍຟັງທຳມະທີ່ເພິ່ນບັນຍາຍກ່ຽວກັບສິ່ງນີ້ແຫຼະນະ. ເຮັດຈັ່ງໃດເຮົາກໍຕາຍຢູ່ແລ້ວ ໜີບໍ່ພົ້ນຄວາມຕາຍຢູ່ແລ້ວ. ເຮັດຈັ່ງໃດເຮົາຊິພົ້ນຈາກຄວາມບໍ່ມາເກີດມາຕາຍອີກ? ກໍຢູ່ກັບລົມຫາຍໃຈນັ້ນແຫຼະ. ຕາຍກໍຕາຍນຳລົມຫາຍໃຈ, ເກີດມາກັບລົມຫາຍໃຈແທ້ໆ ຍັງບໍ່ຮູ້, ຍັງບໍ່ເຄີຍຮູ້ຈັກວ່າເຈົ້າຂອງມີລົມຫາຍໃຈເນາະ. ຄວາມຄິດພວກເຈົ້ານັ້ນຢູ່ແຕ່ກັບຊັບສົມບັດ, ຢູ່ກັບງົວກັບຄວາຍ, ໝາ ແມວ ເປັດ ໄກ່ ນົກ ນ້ຳ, ເລືອກສວນໄຮ່ນາ ສວນຢາງ ສວນອ້ອຍ ສວນມັນ, ຢູ່ກັບເສື້ອຜ້າຂີ້ລ້າຍງາມ, ຢູ່ກັບເຄື່ອງສຳອາງ, ຢູ່ກັບສ້ອຍແຫວນ, ຢູ່ກັບເງິນ. ນີ້ເຫັນບໍ່ນີ້? ເຄີຍຢູ່ກັບຕົວເອງບໍ່? ບໍ່ເຄີຍ. ຢູ່ແຕ່ກັບຜູ້ອື່ນກໍແລ້ວກັນນາເນາະ. ຖ້າເວົ້າຈັ່ງຊີ້ບໍ່ຟັງ ບໍ່ເຂົ້າໃຈເດ້. ຈັ່ງຊັ້ນແຫຼ້ວ ບໍ່ເຄີຍຮູ້ຈັກລົມເຈົ້າຂອງ ກໍວ່າ ມັນກໍຕາຍຊັ້ນຕົວະເດ້. ຖ້າເວົ້າແຕ່ຖຽງມາ ທີ່ຈິງມັນບໍ່ໄດ້ເຂົ້າເຖິງບຸນເຖິງບາບອີ່ຫຍັງດອກ ບໍ່ໄດ້ເຖິງອັນນັ້ນດອກ. ເວລາເວົ້າຢາກເອົາຊະນະກັນ ໂອ້ຍ ອີສັດນະລົກໂລດ ແມ່ນຕົວະເນາະ ມັນຊິນແນວນັ້ນ. ແຕ່ວ່າເລີຍເວົ້າໄປແບບບໍ່ຮູ້ໂຕ ແຕ່ວ່າຄວາມຊິນມັນ ເວົ້າຢູ່ເລື່ອງບຸນເລື່ອງບາບ ຫັ້ນບໍ່ແມ່ນເວົ້າແບບນີ້. ໂອ້ຍ ອີນັກບຸນໃຫຍ່ເອີຍ ເວົ້າກະແທກກະທັນກັນ. ໂອ້ຍ ອີບາບ ວ່າ ໂອ້ຍ ອີນະລົກ. ຖ້າຜູ້ໃດໄປຝຶກຫັດປະຕິບັດ ໂອ້ຍ ອະລະຫັນໃຫຍ່ເອີຍເດ້ ເນຍ ແນວເວົ້າແນວນີ້ລະ ຖ້າມັນເວົ້າກໍດີ. ຊິມາຟັງຈັ່ງຊີ້ໄດ້ຈັ່ງໃດ ເປັນເລື່ອງລະອຽດສະເພາະຕົນ ເປັນເລື່ອງທີ່ນຳໄປຝຶກຫັດປະຕິບັດຕົນເອງນະ ວ່າສະສົມໄປເລື້ອຍໆ. ເອົາ ບໍ່ເຮັດຕອນນີ້ ຊິໄປເຮັດຕອນໃດ ກໍຍັງວ່າຢູ່. ບໍ່ບວດຊາດນີ້ ຊິໄປບວດຊາດໃດ ກໍຝຶກໄປເລື້ອຍຕົວະ. ຄືເວົ້າເລື່ອງສວດມົນຕ່າງໆ ສວດ ເຮົາບວດເຂົາວ່າເຮົາບໍ່ໄດ້ສວດເດ້ ເຮົາບໍ່ໄດ້ມານັ່ງກຸມທ່ອງເດ້. ອັນພວກຜ່ານມາຫຼາຍໆ ທີ່ໃຊ້ຢູ່ໃນໂລກນະ ທີ່ໃຊ້ຢູ່ທົ່ວໂດຍທົ່ວໄປ ບໍ່ໄດ້ໄປນັ່ງທ່ອງຈຳອີກ ເອົາອັນໃໝ່ເລີຍ. ຈັ່ງຊັ້ນແຫຼະ ອັນໃໝ່ກໍບໍ່ໄດ້ນານອີກເດ້ ສອງສາມລອບ ສອງສາມລອບກໍປິດໄວ້ ທ່ອງປິດໄວ້ ທ່ອງປິດໄວ້ ທ່ອງຄາວດຽວໜຶ່ງເດ້ລະ. ນັ້ນແຫຼະ ເພາະວ່າມັນມີຂອງເກົ່າ ເກົ່າສ່ຳໃດກໍຈື່ບໍ່ໄດ້ ແລ້ວກໍເກົ່າເກົ່າຫັ້ນແຫຼະ ເກົ່າເກົ່າເກົ່າ ນັ້ນແຫຼະ. ບາດນີ້ພວກເຮົາເຖົ້າໆ ຫາກໍມາຝຶກເນາະ ຫູກໍບໍ່ດີ ຂາກໍເຈັບ ຄວາມຈຳກໍບໍ່ດີແລ້ວລະ ວ່າເດ້ ຈະໄປເຮັດຫຍັງຢູ່ ຕັ້ງແຕ່ເຈົ້າມັນດີຢູ່ພຸ້ນ ປາກບ້ຽວ ຂາຫັກຂາຫານພຸ້ນລະຈັ່ງມາ ຫູກໍຕຶງພຸ້ນລະຈັ່ງມາ ມັນບໍ່ມີໝ່ອງໄປ ຈິງໆ ມັນເຮັດຫຍັງບໍ່ໄດ້ ຈັກວ່ານັ້ນ ຈັ່ງມາກໍມີ ປ່ວຍຊິຕາຍແລ້ວຈັ່ງມາກໍມີເນາະ. ແລ້ວຝຶກຫັດໄວ້ ເຮັດຈັ່ງໃດກໍຕາຍ ລວຍກໍຕາຍ ຈົນກໍຕາຍ ສະອອນອີ່ຫຍັງກະຫຼາຍກະດໍເຖາະ ສາໆ ເກີດມາຫາກິນຊ້ຳຕາຍ. ຫຼືຊິບໍ່ຕາຍ? ຢ່າງໜ້ອຍເຈົ້າຈະເອົາອາຍຸຈັກ 200 ປີຢູ່ບໍ່? ພວກຂໍອາຍຸຍືນ ໂອ້ຍ ກູເຮັດໃຫ້ໄດ້ແດ່ແມ້ ກູຊິໃຫ້ມັນຈັກ 8000 ປີພຸ້ນ. ຕັ້ງແຕ່ 50-60 ປີນີ້ ກູພໍແຮງແລ້ວ ຕຸໂສະເຕເສະເບິດແລ້ວເນາະ. ວ່າ ຖ້າກູເສກໄດ້ ກູຊິໃຫ້ມຶງເທົ່າໃດ ຫຼາຍປີກວ່ານັ້ນຢູ່ດອກວ່າ. ບັນລຸຍັງກໍກຸທຸກຸທຸໃຫ້ຄົນໂຊມຢູ່ແໝ ແຕ່ເກີນນັ້ນໄປອີກກໍຊິໄປສ່ຳໃດ ບໍ່ຄິດພໍ້ບໍ່ເນາະ. ແລ້ວຕຸສຸຕຸສຸໄປຢູ່ ນັ້ນແຫຼະ ຈັ່ງວ່າຈະຕ້ອງໄປສົນໃຜດອກ ເຮົາເຮັດໄປແຕ່ເຮົາໂລດ. ເຂົາຊິເວົ້າຄວາມໃດກໍຊ່າງ ບໍ່ຕ້ອງ ຖ້າເຂົາສົນໃຈຈິງໆ ກໍອະທິບາຍໃຫ້ນະ ແຕ່ວ່າໃນການອະທິບາຍ ຝຶກລົ້ມຕົ້ນໃຫ້ ຄືບອກໝູ່ນີ້ແຫຼະ ບອກ ຝຶກລົ້ມຕົ້ນໃຫ້ເຂົາມັນເປັນສາກ່ອນ. ນອກນັ້ນເຂົາເຈົ້າກໍຊິໄປພັດທະນາຕົນເອງຂຶ້ນໄປເອງດອກ. ບໍ່ຕ້ອງໄປລະກິເລດໃຫ້ເຂົາ ເຮົາກໍບອກ ມັນຊິຈື່ເອົາ ມັນບໍ່ລະເດ້ ມັນເຊື່ອເນາະ. ມັນຊິເອົາຄວາມຈຳໄປຖຽງກັນຊື່ໆນະ ມັນເພີ່ມໃນຕົນເອງ. ຈັກຊິເວົ້າຫຍັງດອກ ລືມລະ ລືມແລ້ວລະ. ເນັ້ນໜັກໝູ່ພິກສຸນັກບວດນັ້ນແຫຼະ ເຮົາໃຫ້ມັນໄດ້ຕໍ່ເນື່ອງກັນ ບໍ່ຕ້ອງໄປສົນຫາຄວາມໝາຍໃດໆທັງສິ້ນດອກ. ເວົ້າເລື່ອງສັງໂຍດ 10 ເວົ້າເລື່ອງປະລິໂພດ ຄວາມຂ້ອງ ຄວາມກ່ຽວ ຄວາມຄາ ຄວາມກັງວົນໃດໆກໍຊ່າງເຖາະ ຕັດໄດ້ໂດຍລົມຫາຍໃຈທັງເບິດນັ້ນແຫຼະ. ມັນຮູ້ມາກລະ ອີ່ຫຍັງກໍເລີຍເນາະ. ຢູ່ກັບລົມ ບິນທະບາດຢູ່ກັບລົມໄດ້ ຫຼືຜູ້ຢູ່ກັບອຸນາໂລມກໍຢູ່ກັບອຸນາໂລມ ຫຼືຮູ້ສຶກໂຕໄດ້ກໍຢູ່ໄປ. ໃນຄວາມຮູ້ສຶກໂຕບໍ່ແມ່ນໂດຍກວ້າງໆເດ້ ເຮົາເອົາຈໍ້ເຂົ້າມາເປັນຈຸດເລີຍຫັ້ນນາ. ວ່າຊັ້ນມັນເຟືອ ຄືປີຕິມັນເຟືອ ມັນຫຼາຍເກີນ ກໍເລີຍເອົາຈຸດອຸນາໂລມນັ້ນແຫຼະ. ຖ້າເວົ້າຈັ່ງຊີ້ ຜູ້ເປັນແລ້ວເຂົາເຂົ້າໃຈນາ ເຄື່ອນບົນຫົວເຂົາກໍເຂົ້າໃຈອີກ ຄົນ ວາມຮູ້ສຶກໂຕແບບນີ້ ບໍ່ແມ່ນຄວາມຮູ້ສຶກໂຕກວ້າງໆ ເອົາແຄບໆເລີຍ. ກວ້າງໆແບບລ້າງຖ້ວຍກໍຮູ້ຫຼັກລ້າງຖ້ວຍ ຍັງກວ້າງຢູ່ ແມ່ນບໍ່ລະ? ຍ່າງໄປກໍຮູ້ຈັກ ປັດກວາດກໍຮູ້ຈັກ ບໍ່ແມ່ນ. ເອົາໜັກເຂົ້າມາ ແໜ້ນເຂົ້າມາເລີຍ ເປັນກ້ອນເປັນຈຸດ ແມ່ນບໍ່ລະ? ຈັ່ງຊີ້ ເຮົາເອົາເວທະນາໃນເວທະນາໄປເລີຍເດ້. ຈິດກໍເອົາໃນຈິດໄປເລີຍ ມັນຮູ້ໃນຮູ້ໄປອີກພຸ້ນລະ. ຮູ້ສຶກໂຕຢູ່ ຢ່າໃຫ້ມັນໜີນະ. ເດ້ ຍ່າງໄປບິນທະບາດກໍຊ່າງ ຍ່າງໄປຕາມປ່າ ຫຼືຍ່າງໄປກຸຕິນັ້ນນີ້ກໍໃຫ້ຮູ້. ເດີນຈົງກົມເປັນທາງຝຶກ ແລ້ວກໍໃຫ້ມັນຮູ້. ຂຶ້ນພູຂຶ້ນເຂົາຢູ່ໃສກໍຊ່າງ ຈັ່ງບອກພວກຢູ່ເທິງພູເຂົານັ້ນນະ ຫຼືພວກໄປທຸດົງ ທຸດົງທຸປ່ານັ້ນນະ ທຸນ້ຳພ້ອມ. ຢ່າໜີອອກຈາກລົມຫາຍໃຈ. ຖ້າໜີອອກຈາກລົມຫາຍໃຈ ແຄ່ຍ້າຍໝ່ອງທຸກໜຶ່ງເດ້ນັ້ນ ຄືໄປທຸກຢູ່ໃນປ່ານັ້ນ ໄປທຸກຢູ່ໃນຖ້ຳນັ້ນ ຫຼືໄປທຸກຢູ່ວັດອື່ນຕໍ່ໄປ. ຢູ່ໃນວັດນີ້ກໍທຸກພໍແຮງ ແລ້ວກໍໄປທຸກວັດອື່ນຕໍ່ ແມ່ນບໍ່ລະ? ຄຳວ່າຍ້າຍຄືຄວາມຄິດ ຈັກວ່າ ຢ່າເອົາຄວາມຄິດອອກໄປຫາບຸກຄົນ ສັດ ສິ່ງຂອງອັນອື່ນ ສະຖານທີ່ອື່ນ ຈັ່ງຊັ້ນແລ້ວ ຖ້າມັນ ຈິດໃນຈິດ ຖ້າມັນຮູ້ໃນຄວາມຮູ້ສຶກແຫ່ງຕົນເອງ ມັນບໍ່ໄປໃສເດ້ລະ. ນັ້ນແຫຼ້ວ ມັນບໍ່ໄປໃສ ໄປໃສກໍບໍ່ທຸກ ເຂົ້າໃຈບໍ່ລະ? ຢູ່ນີ້ກໍບໍ່ທຸກ ຢູ່ໝ່ອງອື່ນກໍບໍ່ທຸກ ແລ້ວມັນກໍບໍ່ຢາກໄປພ້ອມເດ້. ມັນທຳມະດາເດ້ ບໍ່ແມ່ນຫຼົງພິສະຫວັດເດ້. ພິສະຫວັດຍັງຢາກໄປຢູ່ເດ້. ມຶງໄປ ຊິໄປກະບີພັງງານຳບໍ່? ໄດ້ມື້ຫຼືຍັງບຸ? ຊວນໃຜແດ່ລະ? ນັ້ນແຫຼະ ລອງຖາມເບິ່ງເດີວ່າ ຖ້າບໍ່ແມ່ນ ຖາມເບິ່ງເດີ ຜູ້ໃດຢາກພິສູດເນາະ. ຫຼວງພໍ່ນີ້ເດົາແມ່ນໆເດ້ເນາະ ຫັງບໍ່ແມ່ນໝໍດູ ໝໍເດົາ ຫັງເດົາແມ່ນຫັ້ນນະ. ຖາມເບິ່ງເດີ ລາວຊວນໃຜເປັນໝູ່? ຫຼວງຕາລັກ ແມ່ນບໍ່ຫຼວງຕາລັກ? ລາວຊວນໃຜໄປເປັນໝູ່ບໍ່? ຫຼວງຕາລັກ ຕົດເໝັນ ຕົດໃຜມັນບໍ່ເໝັນເດີນີ້ເນາະ. ກໍເວົ້າຄວາມຈິງເດ້ລະນີ້ກໍເລີຍ ຫັ້ນລະ. ໄປຢູ່ໃສກໍຊ່າງ ຖ້າຍັງມີຄວາມຄິດຊິໄປຈຸດນັ້ນ ຈຸດນັ້ນ ຈຸດນັ້ນຢູ່ ມັນກໍທຸກຢູ່ນີ້ ແລ້ວກໍຍ້າຍໄປໝ່ອງທຸກຢູ່ໃໝ່ ທຸກໃນຂະນະທີ່ນັ່ງລົດໄປພ້ອມ. ພຸ້ນ ຄວາມຄິດມັນຊິໄປວາດຈິນຕະນາການໄວ້ ນັ້ນກໍພໍໄປຫັ້ນຊິເຮັດນັ້ນເຮັດນີ້ ຈັ່ງຊັ້ນຊັ້ນນີ້ ຜູ້ນັ້ນຜູ້ນີ້ຢູ່ຫັ້ນຢູ່ນີ້ບໍ່ນໍເດ້ເນາະ. ຫັ້ນແຫຼະ ຈັ່ງເອີ້ນເພິ່ນໝີໂຄລາ ໝີໂຄລາ ນັ່ງຕັດໄມ້ປອກໆ ຫັງບໍ່ຢູ່ກັບໄມ້ ຢູ່ກັບຫຍັງບຸ ທົ່ວທີບ ຈັບຈຸດກໍບໍ່ໄດ້ ມັນຫຼາຍ. ວ່າໃຫ້ພວກເຮົາເນັ້ນລົມຫາຍໃຈໂລດ ບໍ່ຕ້ອງໄປຫາຢ່າງອື່ນອີກ. ເວົ້າຊຸມື້ເລີຍອັນນີ້. ພວກເຮົາຊິຕາຍນຳ ສຸດທ້າຍມັນຕ້ອງລົມຫາຍໃຈນັ້ນແຫຼະ ຈັກບໍ່ລະ? ເບິດລົມຫາຍໃຈກໍຄືຕາຍ ມີລົມຫາຍໃຈກໍຄືຢູ່ ອັນນັ້ນເດ້. ເປັນຫຍັງຄືເນັ້ນຢ້ຳແທ້? ພະພຸດທະເຈົ້າເຮົາບາດສຸດທ້າຍມາເພື່ອເຂົ້າລົມຫາຍໃຈເດ້. ຕັດສະຮູ້ກໍເພາະຢູ່ກັບອານາປານະສະຕິ ລົມຫາຍໃຈນີ້ ນີ້ຕັດສະຮູ້ກໍເດ້. ມັນຢູ່ໃນຄວາມຮູ້ສຶກຕົວນີ້ອີກ ແມ້ນນິມິດຕ່າງໆເກີດຂຶ້ນມາກມາຍ. ທ້າວມິສສະວັດຕີມານ ຕະຫຼອດທັງໝູ່ເສນາມານ ເຕັມມາຄັບທີບ ຂີ່ມ້າ ຂີ່ຊ້າງ ກອງທັບກຳລັງມາບຸກມາລົບ ທຳມະດາບໍ່? ຮຳ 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 ມາ ສຽງຟ້າຜ່າ ຟ້າຮ້ອງ ພາຍຸຝົນໄຟ ພາຍຸແກ້ວ ພາຍຸກຣວດ ອືອາ ອືອາມາ ສຽງຟ້າຜ່າປ່ຽງປ້າງປ່ຽງມາ. ເພິ່ນຢູ່ກັບລົມຫາຍໃຈ ເພິ່ນບໍ່ອອກ ເຂົ້າໃຈບໍ່ນີ້? ເພິ່ນບໍ່ຄິດອອກ ທັງໆທີ່ຕາຫູໄດ້ຍິນ ຈະມູກໄດ້ກິ່ນເດ້ ເຂົ້າໃຈບໍ່ລະ? ແລ້ວຕາເພິ່ນກໍເຫັນຢູ່ເດ້ ແມ່ນທັງໆທີ່ເຫັນ ທັງໆທີ່ຫຼັບຕານັ້ນແຫຼະ ຈັກບໍ່ນີ້? ນັ້ນແຫຼະ ນັ້ນຮູ້ ເຫັນບໍ່? ເຫັນທັງໆທີ່ຫຼັບຕາ. ພະຍາມານມາ ພະຍາມານຂີ່ຊ້າງ ເສນາມານຂີ່ມ້າ ແລ້ວກໍລຽງລຳດັບກັນໄປຕ່າງໆ ຂົ່ມຂູ່ຢ່າງເຕັມທີ່ ແຕ່ວ່າເພິ່ນບໍ່ໄດ້ນຳຄຳຂົ່ມຂູ່ນັ້ນ ຢາກວ່າເຂົ້າມາຄິດ ຢາກວ່ານີ້ ແມ່ນມານຊິກ່າວຕູວ່າງໃດກະຊ່າງ ບັນລັງອັນນີ້ເໝາະແມະກັບທ່ານສິດທັດຖະ ຈົ່ງອອກໄປ ບັນລັງນີ້ເໝາະສົມກັບເຮົາ ແມ່ນບໍ່? ພຸ້ນນະ ຖຽງກັນ ແຕ່ພະພຸດທະເຈົ້າບໍ່ຖຽງເດ້ ເພິ່ນນິ່ງຊື່ໆ ພວກນັ້ນຖຽງ ເຮັດຈັ່ງໃດເພິ່ນກໍບໍ່ໄປ ເຮັດຈັ່ງໃດເພິ່ນກໍບໍ່ສາມາດທີ່ໃຫ້ເພິ່ນຂະຫຍັບອອກ ຄວາມຄິດນັ້ນນະ ຂະຫຍັບອອກໄດ້ ຢູ່ກັບລົມເລີຍ. ກະຊັ້ນກໍສູ້ກັນ ທົດລອງກັນ ເຂົາວ່າເດ້ບັດນີ້ ເຮັດຫາຝົນໄຟມາກ່ອນເດ້ ຝົນເຫຼັກ ຝົນໄຟ ຄິດເບິ່ງນະ ເປັນຫຍັງລະ ຜູ້ໃດເຫັນເປັນເຮັດ ເບິ່ງນຳກັນ ເວົ້າຕົນຜູ້ດຽວນີ້ ເຮົາກໍເວົ້າ ຈັກຊິປຽບທຽບຫຍັງເດ້ ຝົນເຫຼັກ ຝົນໄຟ ຂອງມັນເຫັນຢູ່ດຽວນີ້ລະ ເວົ້າມານີ້ກໍໄດ້ເຫັນດຽວນີ້ລະ ນັ້ນລະ ເພິ່ນກໍນິ່ງເສີຍ ແຕ່ວ່າມັນເປັນວົງລ້ອມເດ້ຂອງເພິ່ນ ວົງລ້ອມກວ້າງເຕີບ ເກີດກາຍເປັນດອກໄມ້ລ່ວງລົງພື້ນ ເຂົາເຈົ້າກໍຕຽມນາຍພົນທະນູຍິງ ວື ມັນກໍລ່ວງລົງອີກເປັນຄືດອກໄມ້ບູຊາ ສາລະພັດແຕ່ເຮັດນັ້ນເຮັດນີ້ໃສ່ນັ້ນແຫຼະ. ເພິ່ນບໍ່ໄດ້ນຶກເຖິງແນວອື່ນດອກ ເພິ່ນນຶກເຖິງບຸນບາລະມີທີ່ເພິ່ນກະທຳມາຕະຫຼອດນານນັບອະສົງໄຂ ເພິ່ນກໍນຶກເຖິງນັ້ນແຫຼະ ບາລະມີຂອງເພິ່ນເອງນັ້ນແຫຼະ ທີ່ມັນມີຕົວຫຍໍ້ໄວ້ຢູ່ ອະຍັນຕຸ ພົນໂຕ ອິດຖະ ທານະ ສີລະ ເນກຂັມມະ ປັນຍາ ຍຸດທະ ທາຍະໂວ ຄັນຫະທະ ອັນນີ້ ອາວຸທານີຕຸ ເພິ່ນນຶກເຖິງສິ່ງທີ່ວ່າເຮົາເຄີຍບໍລິຈາກດວງຕາມາກມາຍຍິ່ງກວ່າດວງດາວບົນທ້ອງຟ້າ ບໍລິຈາກເລືອດໃຫ້ເປັນທານແກ່ສັບພະສັດ ໂດຍຊິຫວັງສິ່ງໃດສິ່ງໜຶ່ງຕອບແທນ ເວັ້ນໄວ້ແຕ່ພະໂພທິຍານນີ້ບໍ່ມີ ໃຫ້ຊີວິດເປັນທານ ນັບປະມານບໍ່ໄດ້ ເພາະວ່າມີຄວາມທີ່ອະພິເສກກັບສຳມາສຳໂພທິຍານເທົ່ານັ້ນກໍວ່າໄປ ບໍລິຈາກນັ້ນນີ້ ເພິ່ນໄລ່ຂອງເພິ່ນໄປໃນຕົວເອງນີ້ແຫຼະ ບໍ່ໄດ້ເອີ້ນນາງທໍລະນີມາເດ້ ນາງທໍລະນີເປັນໃຜດຽວນີ້ ບໍ່ມີ ຢາກວ່າລະ ໃນຕຳລາຂຽນວ່ານາງສຸນທຣີວະນິດາ ນາງທໍລະນີຊິມີນາມວ່າສຸນທຣີວະນິດາ ບໍ່ແມ່ນ ແຕ່ພະອິນພະພົມກໍຍັງໜີເບິດ ພາສານາງອັນນີ້ມັນຊິມາແຕ່ທາງໃດເນາະ ທ້າວມະຫາພົມກໍຍັງລືມຕີຄາຖາຈັກສັງພຸ້ນ ພະອິນກໍໜີເພາະພະອິນ ພະພົມກໍໜີເພາະພະພົມ ພວກຍັກທັງຫຼາຍແຫຼະ ວ່າມີລິດມາກລິດເມີກ ລືມຮອດກະບອງຕົວະ ພວກລືມທະນູກໍລືມທະນູ ເຫັນບໍ່ນະ ຈັ່ງຊັ້ນແຫຼະ ສາລະພັດ ແລ້ວສຸດທ້າຍແລ້ວບໍ່ມີໃຜຊ່ອຍເຮົາໄດ້ ເຫັນບໍ່ນີ້ ມີຄວາມໝາຍທີ່ໃຫ້ທຸກຄົນເຂົ້າໃຈນີ້ ມີແຕ່ສິ່ງທີ່ຕົວເອງກະທຳເອົາໄວ້ເທົ່ານັ້ນ ເກີດກາຍກໍ່ເປັນບຸນຍະລິດເກີດຂຶ້ນ ປົກປ້ອງຕົນເອງ ມານທັງຫຼາຍບໍ່ອາດສາມາດທຳອັນຕະລາຍໄດ້ຊັ້ນໃດ ນັ້ນແຫຼະ ບຸນບາລະມີທີ່ເຮົາກະທຳໄວ້ນັ້ນແຫຼະ ເປັນເຄື່ອງຮັກສາເຮົາເອງ ເຮັດອີ່ຫຍັງມາກະຊ່າງ ໃນສຸດທ້າຍກໍແພ້ ປາລາຕະນາການໜີແຕກພາຍກັນເອົາເອງເດ້ນັ້ນນະ ບໍ່ແມ່ນນາງທໍລະນີມ້ວຍຜົມເອົານ້ຳພັດໄປເດ້ ພາສານ້ຳສ່ຳນັ້ນ ແຕ່ມັນຊິພັດແລ້ວເນາະ ຫຼາຍຢ່າງຢູ່ທີ່ພວກເຮົາອາດຊິຕິດໃນພາບວາດ ໃນເລື່ອງເລົ່ານະ ກໍເວົ້າໄປໃນທາງໃຫ້ດີນັ້ນແຫຼະ ບໍ່ໄດ້ທຳລາຍດອກນະ ກໍດີຢູ່ ອ້າງບໍ່ຈິງຫັ້ນນະ ອັນໃດກໍໄດ້ທີ່ມັນປຽບເປີຍໄປໃນທາງທີ່ດີ ນັ້ນລະ. ມື້ທີສອງທີສາມມາ ນາງອະຣະຕີ ຈັກວ່າອະຣະຕີແປວ່າຫຍັງເນາະ ນາງລາຄະ ກໍຄືມາສະແດງຮູບຮ່າງຕ່າງໆ ລູກມານ ຮຽກວ່າລູກມານ ນາງລາຄະ ນາງອະຣະຕີ ນາງອິດສາ ຄຳວ່າອະຣະຕີ ແປວ່າອິດສາ ສະແດງທ່າມານຢາຕ່າງໆ ເພື່ອມາຍົວະຍວນ ຈັກວ່າລະ ພວກລູກສາວມານີ້ ແລ້ວເພິ່ນກໍນິ່ງໆຢູ່ເດ້ລະ ເພິ່ນບໍ່ອອກຈາກລົມຫາຍໃຈໜຶ່ງເດ້ລະເນາະ ງ່າຍໆ ບາດຊິຕາຍ ເພິ່ນກໍຕາຍຢູ່ໃນລົມຫາຍໃຈເດ້. ເຖິງແມ່ນວ່າພະອົງຊິຊົງລະລຶກເຖິງສະມາບັດເຖິງ 42 ແສນໂກດສະມາບັດ ເລັວ ລວດເລັວເປັນອັນມາກ ກະຊ່າງ ບາດສຸດທ້າຍກໍເຂົ້າໄປສູ່ສັນຍາເວທະຍະນິໂລດ ແລ້ວກໍກັບອອກໄປອອກມາຮຽບຮ້ອຍ ແລ້ວກໍເຂົ້າມາຢູ່ລະຫວ່າງຮູປະຊານກັບອະຮູປະຊານນັ້ນເດ້ລະ ຕາຍໃນແບບນັ້ນນັ້ນເດ້ລະ ວ່າງບໍ່ເອົາຫຍັງເລີຍ ຈັກວ່ານີ້ ນັ້ນແຫຼະ. ໂອ້ຍ ເວົ້າໄປກໍຊຶງລຶງຄືເກົ່າລະ ຫາມຶງ ເອົາ ສະມາທານ.